रघुनाथंकर सीधासलख दया नथिब हनुमानकर सीधासलख आपन ऊपर कृपा नथिब आपण एठी बसी परिबे नै आपण बाहर से मंदिर आसिया पई तेना खबर आसीओ आज झियर कोन आवास हेबो तेनु सेही मानक ऊपर दया थाए जो माने एठी बसिया पई समर्थ होंती सेही मानक ऊपर हनुमानकर सीधासलख दया थाए सीधासलख कृपा थाए नहले आपण बसी परिबे नै तिनिटा दृष्टि भाग्यवान ना माने भगवान का कृपा अच्छी नहले आपण बस पारि न चतुर्थ भाग्यवान कौन मु गतकाली कही जेते शास्त्र पुराण खोजिबे जने गुरुजन आम जना भाईकर सांग सी मते पचारथिले किस मत गोटे प्रश्न जहाँ कहया पे एठी विस्तृत भाव समय नहीं किछि किछि हमर मां भी मते पचारथिले मु जानिली जे मो कथा माने सुनुचंती नले एते मते पचार नथांते आज्ञा से कथा काली कहउथिले कोन हला ए कथा कहउथिले काहे केमति हला तनो आपण माने मो कथा सुनिचंती एटा बड़ कथा एक कथा कहले जे सबो शास्त्र गोटे कथा लिखा हेची भगवान कर हजार हजार कोटि कोटि ना अछि किंतु सबुठो प्रभावशाली ना होचे राम सबुठो प्रभावशाली ना होचे राम आ हनुमान तार दायित्व लेचंदी प्रचार करबा पई से पर्यंत जाय ना कारण आज हनुमान कर कथा हम सुनिबा कारण ए हनुमान जी शंकर भगवान सी मु गतकाली कहउथरी जे ब्रह्मा सेही विष्णु सेही महेश्वर जे राम सेही कृष्ण सेही जगन्नाथ एक ब्रह्म बहुधा कल्पयन्ते आ हनुमान जी महाराज शंकर भगवान का एकादश रुद्र अवतार कि नहीं तेणु हनुमान जी राम नाम प्रचार करुचंती सबुठु बड़ ना है राम तेणु शास्त्र कहले हरे नाम नामैव केवलम कलौ नास्तैव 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 गतिर्न्यथा आपण माने जे जहा करंतु सत्संग रे बसी करी काली मु लाभ कथा कहउतली थरुटिए जदी राम राम कृष्ण कृष्ण गोविंद गोविंद कहिबे ताहले आपन को सब पुण्य मिली जिवो आसंतु दुई बार भगवान कर पावन नाम कीर्तन करिबा पुणी आज होची भगवान कर जन्म दिवस आज्ञा कि नहीं चैत्र मास शुक्ल पक्ष नवमी तिथि आज सभा शेष रे आउ डालमा कथा मने पकांदुनी भगवान कर जन्मोत्सव एठी पालन करिबा एवं समस्त जिबा बोलो श्री राम जय जय राम बोलो श्री राम जय राम जय राम बोलो श्री राम जय राम जय राम श्री राम जय राम जय राम श्री राम जय राम श्री राम जय राम बोलो श्री राम जय जय राम नाम शशि किरण समान बोलो श्री राम जय राम नाम शशि किरण समान बोलो श्री राम जय राम संथ चकोर कई पाना बोलो जंगल भितरे खोजिक बाहर कर देबी कि नहीं आपण माने समस्त कथा जानि सुग्रीवकर विराट सैन्य बाहिनी सुग्रीव महाराज विराट सैन्य बाहिनी विशाल सैन्य बाहिनी को चारि भाग रे विभक्त कर दे किरी दल को उत्तर को पठेले दक्षिण को पठेले किछि लोक को पूर्व को पठेले आउ किछि लोक को पश्चिम को पठेले ए बापा रे ए ठीक रो पाटी कर पठै छन बुझी परले ना सब दिग को सैन्य माने सामंत माने जाई करी माटी पानी पवन जंगल गिरी वन प्रांतर सर्वत्र खोजी चंदी मा सीता आज्ञा समय दिया राजा समय देइछन्ती मासे मासे भितरे तमे जेमिति हो सीता ठाकुराणी को संधान कर नहले मु निजे मरिबी तम समस्त मुंड काटी देबी एही कथा कहउछन्ती किए सुग्रीव महाराज समय देइछन्ती या भितरे आज्ञा आपण माने कथा लक्ष्य रखंतु मो कथा अधार कहउछि कारण हम पाखे समय नाही मात्र आ घंटे 1.5 घंटार समय किछि या भितर शिक्षा भी मिलिबो किछि तथ्य भी मिलिबो एवं हनुमान कर कथा सुंदरकांड आपण मानक पई आमे आज प्रस्तुत करिबा कारण सात कांड भितर सबुठु सुंदर बोली हनुमान कर कथा प्रसंगर ना हो सुंदरकांड बा कि नहीं कई ताको सुंदरकांड भी कहि दियंती तेबे कथा होछि ये मासे धरि के खोजिलेनी आउ 2 दिन अछि मासे पुरीबा पई केते दिन अछि मात्र 2 दिन अछि मासे पुरीबा पई समस्त भितर भाड़ाणी पड़गला जे सीतांकर संधान एपर्यंत मिल पारला नहीं एपर्यंत सीतांकर संधान मिल पारला नहीं सुग्रीव क्या बाकी रखी पारे ना आउ बड़ कथा आम प्रभु रघुनाथ कार्य करुँच
ଯିଏ ଅନନ୍ତ କୋଟି ବିଶ୍ୱ ବ୍ରହ୍ମାଣ୍ଡର ନାୟକ, ଯିଏ ଲୀଳାକ୍ରମରେ ଆଜି ମଣିଷର ଅବତାର ନେଇଛନ୍ତି, ତାଙ୍କରି କାମ ଆମେ କରୁଛନ୍ତି, ଏଥିରେ ଅବହେଳା କଲେ ହେଇପାରିବ ନାହିଁ କି ନାହିଁ। ସମସ୍ତେ ମନ ଦୁଃଖରେ ବସିଛନ୍ତି। ଏଇ ସମୟରେ ଜଣେ ପକ୍ଷୀଟେ ସାଙ୍ଗରେ ଦେଖା ହେଲା। ଇଏ କିଏ? ଜଟାୟୁଙ୍କର ବଡ଼ ଭାଇ ଇଏ ସମ୍ପାଦୀ, ତାଙ୍କ ସାଙ୍ଗରେ ଦେଖା ହେଇଗଲା। ସମ୍ପାଦୀ ପଚାରିଲେ, ସିଏ ଆଜ୍ଞା ଉଡ଼ି ପାରୁନାହାନ୍ତି। ସେ ଗୋଟେ ଅଲଗା କଥା, ସିଆଡ଼କୁ ଯିବା ନାହିଁ, ଟିକେ ସିଧା ସିଧା ଯିବା। କହିଲେ ଆରେ ପିଲାମାନେ ଏମିତି ସବୁ ସନ୍ନ୍ୟାମାନେ ମୁହଁ ପୋତିକିରି ବସିଛନ୍ତି। କହିଲେ ତମମାନେ କାହିଁ ମୁହଁ ପୋତିକିରି ସବୁ ବସିଛ? ନା କ'ଣ ଅସୁବିଧା ହେଇଛି? ନା ଏଇ ଘଟଣାକୁ ଏଇ ଘଟଣା, ସୀତାଙ୍କୁ ଆମେ ଖୋଜିକିରି ପାଉନାହୁଁ, ସବୁଆଡ଼େ ଆକାଶ ପାତାଳ ସବୁଆଡ଼େ ଖୋଜି ସାରିଲୁଣି, ଆଉ ଯଦି ନ ପାଇବୁ ତାହେଲେ ସୁଗ୍ରୀବ ଆମକୁ କାହାକୁ ବାକି ରଖିବ ନାହିଁ, ସେଇଥିପାଇଁ ଆମେ ହାରାସ ହେଇକି ବସିଛୁ। ସେଇଠି ଜାମ୍ବବାନ ଅଛନ୍ତି, ଅଙ୍ଗଦ ଅଛନ୍ତି, ନଳ ଅଛନ୍ତି, ଯେତେ ଯେତେ ବୀର ହନୁମାନ ବି ଅଛନ୍ତି, ସମସ୍ତେ ସେଇଠି ବସିଛନ୍ତି। ଆଜ୍ଞା ସମସ୍ତେ ସେଇଠି ବସିଛନ୍ତି। ସମ୍ପାଦୀ କହିଲେ ଆରେ ଯେତେବେଳେ କିଛି ଭଲ କାମ କରିବାକୁ ପଡ଼େ ସେତେବେଳେ ମଝିରେ ମଝିରେ ଏମିତି ବିପଦ ଆସିବ, ଆପଣ କଥାକୁ ଲକ୍ଷ୍ୟ ରଖନ୍ତୁ। ସେତେବେଳେ ଏମିତି କିଛି ନା କିଛି ବିଘ୍ନ ଘଟିବ, ଆପଣ ଆଦୌ ବ୍ୟସ୍ତ ହେବା ଦରକାର ନାହିଁ। ଇଏ ନିରାଶାର ସମୁଦ୍ର ଭିତରେ ତମକୁ ଆଶାର ଲହଡ଼ି ସଞ୍ଚାର କରିବାକୁ ପଡ଼ିବ। ତେଣୁ ତମେ ବ୍ୟସ୍ତ ହେଲେ କେମିତି ହବ? ଧୈର୍ଯ୍ୟ ଧର, ଭଗବାନଙ୍କର କାର୍ଯ୍ୟ ହେଇଯିବ, ଆଉ ମୁଁ ତମକୁ କିଛି ସାହାଯ୍ୟ କରିପାରିବି। ଆଉ ବୃଦ୍ଧମାନଙ୍କର ଦୃଷ୍ଟି, ବୃଦ୍ଧ ପକ୍ଷୀ ଦୃଷ୍ଟି ବହୁତ ସୁଦୂର ପ୍ରସାରୀ। ସେ ଟିକେ ଧ୍ୟାନରେ ବସିଲେ, କହିଲେ ମୁଁ ଏତିକି ଜାଣିପାରିଲି, ଏଇଠୁ 7ଟା ସମୁଦ୍ର ଅଛି। ଏଇ 7 ସମୁଦ୍ର ପାର ହେଇସାରିଲା ପରେ ସେ ପାଖରେ ତ୍ରିକୁଟ ବୋଲି ଗୋଟେ ପର୍ବତ ଅଛି, ଆଉ ସେ ତ୍ରିକୁଟ ପର୍ବତରେ ଲଙ୍କା ବୋଲି ଗୋଟେ ନଗରୀ ଅଛି। ସେଇ ଲଙ୍କା ନଗରୀ ଭିତରେ କୌଣସି ଗୋଟେ ଜାଗାରେ ପାପିଷ୍ଠ ରାବଣ ମା ସୀତାଙ୍କୁ ଲୁଚେଇକି ରଖିଛି। ଆପଣମାନେ ଖୋଜନ୍ତୁ। ଆଜ୍ଞା ଘଟଣା ମିଳିଗଲା, ତଥ୍ୟ ମିଳିଗଲା, ଟିକେ କ୍ଲୁ ମିଳିଗଲା, ଆଉ ଖୋଜିବାରେ କିଛି ଅସୁବିଧା ନାହିଁ, ଆଉ ଖୋଜିବାରେ କିଛି ଅସୁବିଧା ନାହିଁ। ସମ୍ପାଦୀ କଥା କହିକିରି ଚାଲିଗଲେ। ବର୍ତ୍ତମାନ ସମସ୍ତେ ବସିଛନ୍ତି କୋଉଠି? କୋଉଠି ବସିଛନ୍ତି? ବା ସେଇ ସମୁଦ୍ର କୂଳରେ ବସିଛନ୍ତି। ଏବେ ହଉଛି ସମସ୍ୟା ହଉଛି ଏଠି ସମସ୍ତେ, କିଏ ଜଙ୍ଘ ବାଡ଼ିକି କହୁଛି ମୁଁ ଏମିତି ଗାବିର, କିଏ ହାତ ଉଠେଇକିରି କହୁଛି ମୁଁ ଏମିତି କରିପାରେ, କିଏ କହୁଛି ମୁଁ ଏକାବେଳେ 10-10ଟା ଅସ୍ତ୍ରକୁ ମାରି ଦେଇପାରେ। ବିଭିନ୍ନ କଥା ସବୁ କରୁଛନ୍ତି, ଆସ୍ଫଳନ କରୁଛନ୍ତି। କିନ୍ତୁ କଥା ହଉଛି ଜାମ୍ବବାନ ୟାଙ୍କ ଭିତରେ ହଉଛନ୍ତି ଆଜ୍ଞା ସବୁଠୁ ସିନିୟର ଲୋକ। ଆଉ ଏଇ ଜାମ୍ବବାନ କେମିତିଆ? ଇଏ ଭାଲୁ, କିନ୍ତୁ ପ୍ରକୃତ କ'ଣ ଇଏ ଭାଲୁ? ନା ନା, ଯେତେବେଳେ ଭଗବାନ ଜନ୍ମ ହେଇଗଲେ ଚୈତ୍ର ମାସ ଶୁକ୍ଳପକ୍ଷ ନବମୀ ତିଥିରେ, ତା ପୂର୍ବରୁ ଦେବତାମାନେ ସବୁ ଆସିକିରି ଏଇଠି, କିଏ ମାଙ୍କଡ଼ ହେଇଛି, କିଏ ଭାଲୁ ହେଇଛି, ଜାମ୍ବବାନ ହଉଛନ୍ତି ସ୍ୱୟଂ ବ୍ରହ୍ମା। ଇଏ ଭଲ୍ଲୁକ ମହାରାଜ ହେଇକିରି ଏଠି ଜନ୍ମ ହେଇଛନ୍ତି ପ୍ରଭୁଙ୍କର କାର୍ଯ୍ୟ କରିବା ପାଇଁ, ପ୍ରଭୁଙ୍କର କାର୍ଯ୍ୟ କରିବା ପାଇଁ। ଇଏ ସବୁଠୁ ବୟସ୍କ, ଇଏ ଦାୟିତ୍ୱ ନେଲେ। ଜାମ୍ବବାନ ଚିନ୍ତା କଲେ, ଆରେ ପୁଅ, ଇଏ 7 ସମୁଦ୍ରକୁ ଲଙ୍ଘିକିରି ତମ ଭିତରେ କିଏ ଅଛ ଯିଏ ଯାଇପାରିବ ସେ ପାଖକୁ? କାରଣ ଏଇଟା ବର୍ତ୍ତମାନ ସମସ୍ୟା ନା। ସନ୍ଧାନ ମିଳିଗଲା, ସୀତା କୋଉଠି ଅଛନ୍ତି ଖବର ମିଳିଗଲାଣି। କୋଉଠି ଅଛନ୍ତି? ଏଇ 7 ସମୁଦ୍ରର ସେ ପାଖରେ ଲଙ୍କା ନଗରୀରେ ଅଛନ୍ତି। କିନ୍ତୁ ଯିବ କିଏ? ଜାମ୍ବବାନ ଯାହାକୁ ଅନେଇଲେ ସିଏ ମୁହଁଟା ତଳକୁ ପୋତିକିରି ବସିଲା। ଏ 7 ସମୁଦ୍ରକୁ ପାର ହେବା ପାଇଁ ତାଙ୍କର ବଳ ପାଇଲା ନାହିଁ। ଯାହାକୁ ଅନେଇଲେ ମୁହଁ ତଳକୁ ପୋତିକିରି ବସିଲା। ଏଇଠି ଆଉ ଜଣେ ବିରାଟ ବୀର ବସିଥିଲେ, ସେ ବାଳିର ପୁତ୍ର ଅଙ୍ଗଦ। ବୋଲ ଅଙ୍ଗଦ ମହାରାଜ କି ଜୟ। ଆଜ୍ଞା ଇଏ ବାଳିର ଯେତିକି ବଳ, ବାଳିର ଯେତିକି ବଳ, ସେଇଭଳିଆ ପରାକ୍ରମୀ, ସେଇଭଳିଆ ବଳୁଆ ହଉଛି ତା ପୁଅ ଅଙ୍ଗଦ। କି ନାଇଁ? ତାକୁ ଅନେଇଲେ, କହିଲେ ଅଙ୍ଗଦ, ଆରେ ତମେ ଚୁପ ହେଇକିରି ବସିଲେ କେମିତି ହବ? ଅଙ୍ଗଦ ହାତ ଯୋଡ଼ିଦେଲେ। ଅଙ୍ଗଦ କ'ଣ କହିଲେ? ଅଙ୍ଗଦ କହି ଯାଉ ମେ ପାରା, ଜିଅ ସସୟ କଛୁ ରତି ବାରା। ଶ୍ରୀରାମ ଜୟ ରାମ, ଜୟ ଜୟ ରାମ, ଶ୍ରୀରାମ ଜୟ ରାମ, ଜୟ ଜୟ ରାମ। ଅଙ୍ଗଦ କହିଲେ, ଆଜ୍ଞା କ୍ଷମା କରିବେ, ମୁଁ ଏ 7 ସମୁଦ୍ର ଲଙ୍ଘିକିରି ଯାଇପାରିବି? ମାଆଙ୍କୁ ଭେଟିକି ପଳେଇ ଆସିବି, ଆଉ ଅସୁବିଧା କ'ଣ ଯାଉନା? କହିଲେ କିନ୍ତୁ ମୁଁ ଯିବି ନାହିଁ। ଆରେ ପ୍ରଭୁଙ୍କର କାର୍ଯ୍ୟ କରିବା ପାଇଁ ଆସିଛ, ଯାଇପାରିବ ନାହିଁ? କହିଲେ ନାଇଁ ଆଜ୍ଞା, ମୋ ବାପା ମଲାବେଳେ କହିଥିଲା। ଅଙ୍ଗଦର ବାପା କିଏ? ବାଳି। ମଲାବେଳେ କହିଥିଲା ରାବଣର ଗୋଟେ ପୁଅ ଅଛି ଅକ୍ଷୟ କୁମାର,
সে যে পর্যন্ত বঞ্চিত হব আরে অঙ্গদ তু লঙ্কা কটক ଯିବୁ ନାହିଁ কাহিঁকি নহলে তার গোটাଏ চাপুড়ারে তো জীবন নথিব তু বহুত বড় বীর ব্রহ্মা অভিশাপ ଦେଇଥିଲେ এইଥିପାଇଁ ସେ ହାତ ଯୋଡ଼ିଦେଲା କହିଲା ଆଜ୍ଞା ମୁଁ ଯାଇପାରିବି ନାହିଁ ମୁଁ ଯାଇପାରିବି କିନ୍ତୁ ଫେରିବି କି ନାହିଁ ସନ୍ଦେହ ଅଙ୍ଗଦ କହେ ଯାଉ ମେ ପାରା ଜିଅ ସଂଶୟ କଛୁ ଫିରତି ନ ବାରା ମୁଁ ଫେରି ପାରିବି କି ନାହିଁ ସନ୍ଦେହ ଆଜ୍ଞା ମତେ ମାଫ କରିବେ କ୍ଷମା କରିବେ ମୁଁ ଯାଇପାରିବି ନାହିଁ এই কথা କହିଦେଲେ ଯାହାକୁ ଅନେଇଲେ ମୁହଁ ପୋତିକି ତଳକୁ ବସିଲା ଯାହାକୁ ଅନେଇଲେ ମୁହଁ ପୋତିକି ତଳକୁ କାହିଁ ହଉଛି बोल आनंद कंद भगवान की श्री राम जहाँ को अनेइले समान जहाँ को अनेइले से तल को मुह पोतिकी बसिला यही समय रे किछि दूर रे समस्त मत अलग जाइकरी जड़े लोक बसी आंठू भितरे मुह को तल को पोतिकी आज्ञा बसी जाम्बान समस्त ठारे कहे भाई इाड़ आस भाई तुम इाड़ को आस समस्त को ठारे समस्ते जाई तांका पाखरे पहुँचले हाथ जोड़ी देले आ कौन कहले यही चौपाई आज सुंदरकांड आरंभ होती सुंदरकांडर प्रसंग यही चौपाई आरंभ होता है कौन कहले शनि आउ राहुर अंतरदशा पड़े घरे जावतिक प्रकार असुविधा हुए आपण मैंने वास्तु वाला पाक दौड़ी जाती कि नहीं घरे कौटी कौन असुविधा होगा एठू केंची पकेबे सेठू भांगी पकेबे आउ वास्तु वाला बेपार करने मुई भूल करके चल जाए कि नहीं नहले को गुणिया पाक पलैबे हैं नहले को से टुणटुणी वाला को गुणिया वाला जो सब अच्छा पाक पलैबे माँ मैंने कुआड़े जावा दरकार नहीं मो कथा मन रखी था कौटी को जाकर ठकामी पड़ा दरकार नहीं आपण मान घरे सुंदरकांड करेंगे ये हनुमान प्रतिष्ठा है ना सुंदरकांड पाठ हो घरे सुंदरकांड करेंगे किंतु दुखर कथा सुंदरकांड प्रथम चौपाई मु बुलेली जामवंत के वचन सुहाए सुनी हनुमंत हृदय अति भाई मनीष जिते आनंदित हो जाए गदगद हो जाए ता मन को मन हाथ उठी आम भगवान दरबार जय जयकार कर हाथ उठार अर्थ कौन आत्मसमर्पण करवा चोरटे दौड़ुची ता पछरे पुलिस जाऊे रुक जाओ ना कौन करी गुली मारिदेवी से हाथ उठे आत्मसमर्पण कला प्रति राति स्त्री टे स्वामी पाखे आत्मसमर्पण करुच्ची चोरटाए पुलिस पाखे आत्मसमर्पण करुच्ची पुओटाए बापा पाखे आत्मसमर्पण करुच्ची आ भगवान दरबार रे भक्त माने आत्मसमर्पण करती कि नहीं आज्ञा ये आम जय जयकार कर प्रभु मोर सब थिले मध्य मोर किछि नाही निराश्रय मांग जगदीश रक्षम निराश्रय मांग जगदीश रक्षम तेणु सुंदरकांड पाठ है प्रथम चौपाई बोलिली ना आपण मैंने हाथ टेकिले ना उड़ी देले किछि हैला नहीं आ हनुमान केमि गदगद हेबे खाली कौन कौन बड़े अरुआ खाइदेले हो तत्व को बुझा दरकार ना या भीतर आज बहुत कथा अच्छी आपंकर मंगल हम केबे गुणिया पाक दौड़े नहीं सुंदरकांड निजे पाठ करेंगे जामवंत के वचन सुहाए सुनी हनुमंत हृदय श्री राम पवन सुत
काजी को सादी रहे बोलो मान ताले ए हनुमान तुम एई समय जदि चुप बसिबो आंठु भितर मुह पुरेकी बसिबो ताले प्रभुकर कार्य केमिति हबो कथा उठी लक्ष्य रखंतु मा 10 मिनिट मु कहिछि सुनिले आपण 10 घंटा भी कहिबे मु सुनिबी या भितर बहुत लाभ अछि भूली जी मात्र ग्यारंटी मु देबी आपण मान एवं जेते बेले कथा कहि देले हनुमान तमे चुप रहिले केमिति कार्य हबो हनुमान किछ कहले नै हनुमान मुह उठेले नै सेमिति बसी चंद हनुमान चालीसा आपण मान पढुथिबे खाली पढंती किंतु भाबंती नै कोन कहिले दुर्गम काज जो गहत के जेते सुगम अनुग्रह तुम्हारे तेते श्री राम जय राम जय जय राम श्री राम जय राम जय जय राम मु किछि भिड पद गाउनी जो माने हनुमान चालीसा गाउचंती बोलुचंती पद आसुथिब बोलुथिबे कारण ए पाखरे शंकर भगवान ए पाखरे एकादश रुद्र अवतार आमे सुंदर पाठ पाठ करूचंती सुंदरकांड आपनकर बहुविध मंगल हबो सब कथा या भीतर अछंती सुंदरकांड भीतर कि नै हनुमान कहिले जांबवान कहिले हनुमान जी हां दुर्गम काज जगत के जेते सुगम अनुग्रह तुम्हारे तेते हे प्रभु ए जगत रे कोन एमते दुसाध्य काम अछि कष्टकर काम अछि जहा आपन द्वारा हेई परिबो नै कवन सकाज को थिन जग माही जो नहीं मोहिता तह तुम पाही श्री राम जय राम जय जय राम श्री राम जय राम जय जय राम श्री राम जय राम जय जय ये जगत कौन सी कठिन कार्य नहीं जहाँ तुम्हें न करी पारिबो राम काज लगे तब अवतारा एक कथा कहले तुम्हें पर अवतार नैच राम कर कार्य करने चुप बसिले केमिति हबो आज्ञा एते कथा कहला परे एगुड़ा सब मंत्र गुड़ा हनुमान जप कला परे भी हनुमान शुणिले नहीं समस्ते घेरिकी बसी गले आपण जदि हनुमान चालीसा पूरा पढ़ी न पारिबे सुंदरकांड पाठ पढ़ी न पारिबे आपण छुआ पिलांकर किछ अनिष्ट होथिबो घरे किछ असुविधा हला राति 11:40 पर यार मध्य कारण अछि आपण एई गोटिए कथा को बोलिबे कोन बोलिले समस्ते बसी तांका पाखरे बसी गले गोटे स्तुति कले हनुमान कर मु कहिथिले आज्ञा ये जो देवता को देखुछन ना ये 33 कोटी देवतांक भितरे जने नियारा भगवान एमिति भगवान आ कोठे नाहंती कौन कहले आमे भी समस्ते टिके स्तुति करिबा भगवान करी समस्त अंटा सीधा करके बसिबे एई स्तुति बोलला जे अंटा सीधा करी बसिबे केमिति ए बाल समय रवि भखिली ओ तो तीनहु लोग भय धियार बाल समय रवि भखिली ओ तो तीनहु लोग भय धियार ताहि सुता सुभय जोग कय ताहि सुता सुभय जोग कय संकट मोचन नाम तिहार कोन ई जानत हे जग में पति संकट मोचन नाम तिहारो संकट मोचन नाम तिहारो संकट मोचन नाम तिहारो हनुमान जी महाराज की जय आज्ञा यही श्लोकटी बोली देला परे हनुमान टिके मुंड उठेले हनुमान टिके मुंड उठेले आउ कौन कले समस्त को देखिले किंतु किछि कहिले नाही एबो तापर ओटा श्लोक बोलिले जांबवा कोन बोलिले एई गोटिए स्तुति को आउ गोटिए पद को जदि हम आलोचना करिबा ए राति सरीबो सेना किंतु कथा सरीबो नाही मते भाई माने बहुत बहुत कथा आलोचना करे पे कहउथिले एई दीटा कथा कहिले मते सरीबो नाही कोन कहिले अतोळी तब धार हे मसैला धरे हम धनु जवन कुशाल ज्ञानी राम अग्रगण्य सकल गुण निधान वानराणां मधीशं रघुपति प्रिय भगतं बात जातं नमामि ए कथाटी काहे कहले कारण हनुमान पिला दिन गोटे अभिशाप पाइथिले
सी सब भूली जीवे किसी भूलिबे नहीं किंतु गोटे कथा भूली जीवे निज बल केते से भूली जाते माँ मैंने बुझिपारे ना आम कौन करूँ आम निज बाबद आम बल के मन रखी था मैं ऐसा कर दूंगा मैं तैसा कर दूंगा मुझे आम मुटा मन रखी था हनुमान जी एमती जड़े देवता निज बल बाबद मन रखी था बुझिपारे ना तेणु हनुमान पाखे जो कम थी शास्त्र कहला बल बाबद मन पकईदे दीटा कथा जो बोलिली बाले समय रवि भखी लियो तब किनहु लोग भय अंधियारो ताई सुत्रासु भय जोग कय हो संकट वचन नाम तिहार कि नहीं यही श्लोक स्तुति रे यही जो श्लोक बोलिली अतुलित बल धाम मेघ शैला परे हम यार अर्थ होउची हनुमान को तांको बल बाबद मन पकई दिया गला ये अतुलित बल धाम कौन मन पकई दिया गला हे हनुमान तम सेही हनुमान जी कोई दिन जाई नथिला ए सकल शक्तिर आधार बाले समय रवि भखी लियो तो गिणी देइथिले काहाको सूर्य भगवान को गिणी देइथिले सूर्य भगवान को गिणी देइथिले किमिति कोन पय गिणी देले ये सकल शक्तिर आधार जो सूर्य देवता आकाश रे न रहिले ये सृष्टि हेई परिबो नाही ये सृष्टि भस्मीभूत हेई जीवो कि नहीं ये त्रिलोक भासी जीवो सेही सूर्य को हनुमान गिणी देले हाँ हेले टिके पिला दिन कथा को जावाक पड़ो आज्ञा ये हनुमान कथा तो केबे सरीब नहीं पिला दिन कथा कौन आज तो राम कर जन्म ना किंतु हनुमान केमिति जन्म होइथिले टिके भाबिबा आमे जन्मोत्सव गोटे मिनिट रे पालन करिबा नहले मध्य कथा भूल भाल रही जीवो जेते बेले जणे अप्सरा थिला तांको ना होची पुंजिका स्थला कोन मा तांको ना होची पुंजिका स्थला अप्सरा माने कोन अपूर्व सुंदर देवकन्या से स्वर्ग रे खांती आ जो माने टिके सुंदरी से माने टिके अभिमानी टिके गर्वी हम शास्त्र कहला जो मान को टिके सुंदरी से माने टिके अभिमान अधिका थाए गर्व अधिका थाए एटा भल कथा नहीं ये बहुत सुंदर अपूर्व सुंदरी रूप लावण्य नाही नथिबा रूप माधुरी तने यांकर ते अहंकार अछि शास्त्र कहला साधु संत जेतेबेले जाउचंती आपण दर्शन करूचंती ताको रूप जेमति ही थाउ ताकर पोशाक पत्र जेमति ही थाउ ताको सम्मान न दियंतु किंतु अपमानित करिवे नहीं ताको यार छेड़ी कथा कहिवे नहीं पुंजिका स्थल यौवनर मदगर्भ करे अंध होइकरी एई गोटे कथा कर देले जने संत को देखि कि हसी देले ताको रूप संत अटकी गले कहले होइलो मां तू सुंदरी सिना हेइछु किंतु व्यवहार का बानरी भया व्यवहार करू माकड़ भया व्यवहार करू रागी कर कहले जा तो अभिशाप दउची मर्त्य रे तू माकड़ छुआ ही जन्म ही जा माई माकड़ ही जन्म ही जा झियो पिलाटा कोन जन्म होबा संगे संगे पुंजिका स्थला सेही पुंजिका स्थला बानर सम्राट कुंजरंकर ये झियो ही जन्म हेले कुंजरंकर झियो हेले जन्म हेले तांको ना होची अंजना किंतु से सिना जन्म ही गले मां आउ तापर कोन हैला से सुमेरु पर्वतर पाद देश रे आउ गोटे राज्य अछि ताना होची कांचनगिरी से कांचनगिरी रे जे युवराज थिले केसरी तांको संगे तांकर विवाह हला ये भी मांकड़ आगे आउ मांकड़ का कोन मनुष्य भाव तेनु पुंजिका स्थला से बानरी हे गले कथा उठे सुनतो ध्यान से आ केसरी बानर राजा केसरी को संगे रे तांकर बाहाघर हे गला किछि दिन स्वामी स्त्री अछंती किंतु गोटे दुख पड़ी गला कौन पे झीटी जिते सुंदरी हो थाउ नारी जिते धनी हो थाउ किंतु तार जीवन सार्थकता होची तार मातृत्व जे तार पिला पिलीटी न होला भारी कष्ट हुए कि ना जो शास्त्र कहती कौन कहती थिले थाउ मन लाखी बर नाई थाउ हस्त अलंकार थिले थाउ मन लाखी बर नाई थाउ हस्त अलंकार संतान गोटिए कोଳରେ नथिले एमुठी किसिए पाइबार रे बाई बर केउठी किसिए पाइबार रे बाई बर केउठी किसिए पाइबार मां एई दुख आसिला अंजनाଙ୍କ ଜୀବନରେ जे तांकर पिला पिली किछि हेले नाही स्वामीकर अनुमति नेले एवं कांचनगिरी पर्वत उपरे बसी तपस्या कले ओम नमः शिवाय तपस्या करुचंती जेते तपस्या करुचंती
ମାତଙ୍ଗ ମୁନି ସେଇ ଋଷ୍ୟମୁଖ ପର୍ବତରେ ରହୁଥିଲେ ମାତଙ୍ଗ ମୁନି। ସେ ଦେଖିଲେ ଝିଅଟି କିଏ ଗୋଟେ ତପସ୍ୟା କରୁଛି। ବାନରୀ କନ୍ୟା ଅଞ୍ଜନା ତପସ୍ୟା କରୁଛନ୍ତି। ମାତଙ୍ଗ କହିଲେ ମାଲୋ ଏଇଠି ତପସ୍ୟା କଲେ ହବ ନାହିଁ, ଆଉ ତୁ ଯା ବୃଷଭାଚଳ ପର୍ବତ ଉପରେ ବସିକି ତପସ୍ୟା କରିବୁ, ତ ତପସ୍ୟା ଅବଶ୍ୟ ପୂର୍ଣ୍ଣ ହବ ବୃଷଭାଚଳ ପର୍ବତରେ। ଆଜି କାଞ୍ଚନଗିରି ଛାଡ଼ିକିରି ମା ଅଞ୍ଜନା ବୃଷଭାଚଳ ପର୍ବତ ଉପରେ ତପସ୍ୟା କରୁଛନ୍ତି। ଯେତେବେଳେ ତପସ୍ୟା କରୁଛନ୍ତି ସେ ତପସ୍ୟାରେ ମୁଗ୍ଧ ହେଇକି ଶଙ୍କର ଭଗବାନ ଓହ୍ଲେଇ ଆସିଲେ। କହିଲେ ମା ତୁ ତପସ୍ୟା କରୁଥା, ମୁଁ ସମୟ ଆସିଲେ ତତେ ଜଗତର ସର୍ବଶ୍ରେଷ୍ଠ ଜନନୀର ମାନ୍ୟତା ଦେବି। ବୁଝିପାରିଲେ ନା? ସେଇଥିପାଇଁ ହନୁମାନଙ୍କର ଗୋଟେ ନାଁ ହଉଛି ଶଙ୍କର ସ୍ୱୟଂ, କି ନାଇଁ? ସେ କେଶରୀଙ୍କର ପୁଅ, ସେ କେଶରୀ ନନ୍ଦନ, ସେ ଅଞ୍ଜନାଙ୍କର ପୁଅ, ତାଙ୍କ ନାଁ ଆଞ୍ଜନେୟ, କି ନାଇଁ? କେତେ କେତେ ନାଁ ଅଛି। ପବନ ପୁତ୍ର ପବନ ଦେବତା ଓହ୍ଲେଇ ଆସିଲେ। କହିଲେ ମା ମୁଁ ତମକୁ କଥା ଦଉଛି ଏ ଜଗତର ସର୍ବଶ୍ରେଷ୍ଠ ଜନନୀର ମାନ୍ୟତା ଦେବି। ତେଣୁ ସେ ହଉଛନ୍ତି ପବନ ପୁତ୍ର। ଗୋଟେ ଛୁଆର ଏମିତି କେତେଟା ବାପା ଦେଖନ୍ତୁ, ହିସାବ କରନ୍ତୁ। ଇଏ ହଉଛନ୍ତି ହନୁମାନଜୀ ମହାରାଜ। ସେଇଠି ସେ ତପସ୍ୟା କରୁଛନ୍ତି। ମା ଏ କଥାଟା ଏଇଠି ଟିକେ ଥାଉ। ଆଉ ଗୋଟେ କଥା ବୁଝିବା। ଆଉ ଗୋଟେ ଅପ୍ସରା ଅଛି ସୁବର୍ଚ୍ଚଳା। ତା ନାଁ କଣ? ସୁବର୍ଚ୍ଚଳା। ୟାର କାମ କଣ? ଇଏ ବି ସୁନ୍ଦରୀ ଆଜ୍ଞା। ଅପ୍ସରା ମାନେ କି ସୁନ୍ଦରୀ। ଆମ ଗାଁ ଗହଳିରେ କହନ୍ତି ନା ଓ ପୁରା ଅପ୍ସରା ଦିଶୁଛି, କି ନାଇଁ? ଅପ୍ସରା ଭଳିଆ ହେଇଛି। ଆଉ ସେ ମାଙ୍କଡ ଭଳିଆ ଦିଶୁଥାଉ କି କାଙ୍କଡ ଭଳିଆ ଦିଶୁଥାଉ, ଯଦି ଟିକେ ଲିପଷ୍ଟିକ ଫିପଷ୍ଟିକ ଲଗେଇକିରି ରଙ୍ଗ ଫଙ୍ଗ ରଙ୍ଗୀନ ହେଇଯାଇଛି, କାରଣ ଆଜିକାଲି ତ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଆଉ ଯୁଗ କିଛି ନାହିଁ, ରକ୍ତ କି ନାହିଁ। ଆଉ କାହା ଘରେ ଆଜ୍ଞା ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଟିଭି ଆପଣ ମାନେ ପାଉନଥିବେ। ଯାହା ଘରେ ଦେଖିବେ କଲର ଟିଭି, କି ନାଇଁ? ଇଏ ରାମ ନାମ ଆମ ଛୁଆଙ୍କୁ ପସନ୍ଦ ନାହିଁ, କି ନାଇଁ? କଣ କଣ ସବୁ ନୂଆ ଗୀତ ବାହାରିଲାଣି। ସେ ସଲେଇ ହଉଛି କଣ କଣ ଛି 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 କଣ ସବୁ ଗୀତ ଅଛି। ବାବା ସଲେଇ ହଉଛି ନା କଣ କହୁଛି, এইসব গীত। রঙিন গানা দরকার, রঙিন খানা দরকার। ଆମ ଛୁଆଙ୍କୁ ଆଉ ରୁଟି ସନ୍ତୁଳା ବି ଭଲ ଲାଗୁନି। ଢାବାର କଲର ଖାନା ଖାଇବେ, ଫାଷ୍ଟ ଫୁଡ ଖାଇବେ, ଜଙ୍କ ଫୁଡ ଖାଇବେ, 3 ମାସ ବେଳକୁ ଟ୍ୟୁମର, କି ନାଇଁ ଆଜ୍ଞା? রঙিন গানা দরকার, রঙিন খানা দরকার, রঙিন বিপি দরকার, রঙিন টিভি দরকার। ଆଉ ମା ମାନଙ୍କର ତ ପୁରା ରଙ୍ଗୀନ, ପାଦଠୁ ତାଳୁ ପର୍ଯ୍ୟନ୍ତ କୋଉଠି ରଙ୍ଗ ନ ଲାଗୁଛି। ନଖରେ ଗୋଟେ ରଙ୍ଗ, ପୁଣି ଏଇ ଯୋଉ ଭୁଜାଲି ଭଳିଆ ନଖ, ଏଠି 4 ପ୍ରକାର ରଙ୍ଗ। ଆଉ ଟିକେ ଉପରକୁ ଆସିଲେ ଏଇ ଯୋଉ ଓଠରେ ଲିପଷ୍ଟିକ, ପୁଣି ଏଠି ପୁଣି ଏଠି। ମୁଁ ତ ମହୁଲିରେ ଗୋଟେ ଛୁଆ ଘରକୁ ଦିନେ ଗଲା ବେଳକୁ, ମୋ କଲେଜର ଛୁଆ, ମୁଁ ତ ବେଶୀ ଦୂର ଲୋକ ନୁହଁ, ଦେଖିଲି ଗୋଟେ ଝିଅ ବସିକିରି ଏଇ ଯୋଉ ଆଖିରେ ଏଇ ଲୋମର ଏମିତି ଗୋଟେ କଣ କରିକିରି ଏମିତି ରଙ୍ଗ ଲଗାଉଛି। ମୁଁ କହିଲି ହଇଲ ମାଇରା କଣ କରୁଛୁ? କହିଲା ସାର୍ ଟିକେ ଟିକେ ପ୍ଲିଜ ଡୋଣ୍ଟ ଡିଷ୍ଟର୍ବ। କହିଲି ମାନେ? କହିଲା ସାର୍ ରଙ୍ଗ ଲଗାଉଛି। ମୁଁ କହିଲି ଏଠି ବି ରଙ୍ଗ ଲଗାନ୍ତି? ମୁଁ ଜାଣି ଏଠି ଲଗାଯାଏ, ଏଠି ଲଗାଯାଏ, ମୁଣ୍ଡରେ ସମସ୍ତେ ଲଗାଉଛନ୍ତି। ନା ଏଇଟା କି ରଙ୍ଗ କଣ ଗୋଟେ କହିଲା, ମୁଁ ସେଟା ମନେ ରଖିନି। କଣ ଗୋଟେ କହିଲା, ଏଇ ଛୁଆମାନେ ଜାଣିଥିବେ କଣ କି କଣ ଗୋଟେ କହିଲା। ଇଏ ରଙ୍ଗ ଗୁଡାକ 2-4 ଦିନରେ ଛାଡିଯିବ, କିନ୍ତୁ ସତ୍ସଙ୍ଗରେ ଗୋଟେ ରଙ୍ଗ ଅଛି, ଯୋଉ ରଙ୍ଗ ଲଗେଇଲେ ସମଗ୍ର ଜୀବନ ରଙ୍ଗୀନ ହେଇଯିବ। କୋଉ ରଙ୍ଗ ସିଏ? ଲୋଡ଼ା ନାହିଁ ନାଲି ରଙ୍ଗ, ଲୋଡ଼ା ନାହିଁ ନେଳି ରଙ୍ଗ, ଲୋଡ଼ା ନାହିଁ ନାଲି ରଙ୍ଗ, ଲୋଡ଼ା ନାହିଁ ନେଳି ରଙ୍ଗ, ଲୋଡ଼ା ନାହିଁ ନାଲି ରଙ୍ଗ, ଲୋଡ଼ା ନାହିଁ ନେଳି ରଙ୍ଗ, ଲୋଡ଼ା ନାହିଁ ନାଲି ରଙ୍ଗ, ଲୋଡ଼ା ନାହିଁ ନେଳି ରଙ୍ଗ। ରଙ୍ଗେଇଲେ ପୁରେ ଧନ ଯେବେ ଜୀବନ ରଙ୍ଗ, ରଙ୍ଗେଇଲେ ପୁରେ ଧନ ଯେବେ ଜୀବନ ରଙ୍ଗ, ଲୋଡ଼ା ସେ ପରମ ରଙ୍ଗ, ନାମ ରଙ୍ଗ ନାମ ରଙ୍ଗ, ନାମ ରଙ୍ଗ ରାମ ରଙ୍ଗ, ନାମ ରଙ୍ଗ ନାମ ରଙ୍ଗ, ନାମ ରଙ୍ଗ ରାମ ରଙ୍ଗ, ନାମ ରଙ୍ଗ ନାମ ରଙ୍ଗ। ଭୋଳାନନ୍ଦ କନ୍ଦ ଭଗବାନ କି ଜୟ। ମା ମାନେ ଯେତେ ଲିପଷ୍ଟିକ ଲଗାଉଛନ୍ତି ଲଗାନ୍ତୁ, ଯେତେ ରଙ୍ଗ ଲଗାଉଛନ୍ତି ଲଗାନ୍ତୁ, ମୁଁ ମନା କରିବି ନାହିଁ। କିନ୍ତୁ ସତ୍ସଙ୍ଗରେ ବସିକିରି ଯଦି ରାମ ରଙ୍ଗରେ ରଙ୍ଗୀନ ନ ହେଇଯିବେ, ନାମ ରଙ୍ଗରେ ରଙ୍ଗୀନ ନ ହେଇଯିବେ, ତାହେଲେ ଆପଣଙ୍କ ରଙ୍ଗୀନ ଜୀବନର କିଛି ମୂଲ୍ୟ ନାହିଁ, କି ନାହିଁ? ଆଉ ଆପଣମାନେ ଯୋଉ ଭଳି ଭାବରେ ତାଳି ବଜଉଛନ୍ତି, ହନୁମାନ ବି ଶୋଇପଡ଼ିବେ। ସେ ପାଖେ ତ ମୂଳ ବାଜୁ ନାହିଁ। ମତେ ଲାଗୁଛି ସେଠି ସାର ଫାର ପକେଇ ନାହାନ୍ତି ଆମ କର୍ମକର୍ତ୍ତା ମାନେ। ସେଇ ପାଖରେ ମୁଁ ଦେଖୁଛି, ଉପରେ ବସିଛି ନା। କାରଣ ଅଳ୍ପ ଦିନ ତଳେ ଗୋଟେ ଜାଗାକୁ ଯାଇଥିଲି, ସେଠି ଗୋଟେ ନୂଆ ଷ୍ଟାଇଲର ପ୍ରକାର ତାଳି ମୁଁ ଦେଖିଲି, ନୂଆ ପ୍ରକାର ତାଳି। ମୋ ଜୀବନରେ 30 ବର୍ଷ ପ୍ରବଚନ କରିବା ଭିତରେ ଦେଖିନାହିଁ। ଆପଣମାନେ ଏମିତି ଅବଶ୍ୟ ବଜଉନାହାନ୍ତି, ସେ ପାଖେ ତ ଦେଖାଯାଉନି, ଚେୟାରରେ ହାତ ସବୁ ଭିତରେ ଅଛି, ମୁଁ କେମିତି ଦେଖିବି?
कि नहीं तापर लाइटा भी मो मुह को पकई दी जो माने मंच सजै आइडिया नहीं ठीक अच्छी मु गोटे जगह ए 8-10 दिन तले केउंझर गोटे जगह जाइली बणिया पाट बोली सेठ बसली कीर्तन चली जो जोर तालीटा बजाय शास्त्र कहला एतिक जोर से बजेब जमी हाथ को हाथ बाजिक तालीटा ताती ताती गले संसार ताती काटब ना किंतु गोटे जगह आप बजाऊँ किसी कथा ना बजाऊँ शब्द हो हाँ किंतु सेठी जड़े माँ बजाऊे मुझे बस सी गोटे नुआ स्टाइल बजेले केमी मुझे बोलूची बोलो श्रीराम से बजेले ये जो गाँव में बुढ़ी लोक मैंने ये ता बाड़ी थो सी ता बाड़ी में थी खाली भाषा खाली कचाड़ी पकाउथिबे से स्टाइल रे कीर्तन करूथला केमिति बोलो श्री राम जय जय ए ताली कि हाथ हाथ बाजू नथिला बोला रे मु एते जगह बुलीची एमिति ताली मु काई कोठी देखिना ये घटना मो भीतर भी गोटे कथा आसिला ता परदिन मा एठू आपण माने के खाइबो डाकु नानी मते कारण मो एठी रहू नै किंतु जड़े बाबू से डाकिले कहला आगे आम मैडम बहुत आग्रह कर आम घर कल खाइए 9 दिन पर मुझे आई दिन भी मो सार आगे जाऊे जाऊना मुझे घर को गली मो सागर मोर 2 जन बाजा वाले भी जाती यही 10 दिन तल कथा बणिया पाट मुझे बसची मु देखिली सियाड़ू जड़े माँ ट्रे पा लेकिन आसुँच चिल्ला चिल्ला भाया लगुच कहली ओ ये काली तो बसते तले से जो नुआ स्टाइल ताली बजाऊे अच्छा मु खाई आसते बनई था कि नहीं न पचारिया उचित थिला से पानी दौरान भात ट्रेटा नहीं आसुँच मुझे माँ कहले आज्ञा मुझे गोटे कथा पचारि किसी खराब भावे नहीं कहले नहीं पचारूना कौन असुविधा है मुझे काली आप सत्संग बसते ना कहले हाँ बसती मुझे आप ताली भी बजाऊे ना कहले ये माँ ये कहीकि सागे सागे मुहटा लुगारे मुहटा देदेले कहले आप देखी मुझे अरे मुझे बस आप तले बस मुझे देखिपारि ना मुझे माँ कथा कौन कि आप जो गोटे नुआ प्रकार स्टाइल बजाऊे यहाँ कौन मुझे किसी बुझे मत बुझेबे सब बनइले चारिआड़ को काले किए कौन शुणु कहले सार किसी खराब भाव कौटी न कहे रघुनाथ राण खाई कहतु मुझे मुझे रघुनाथ राण खाई कहूँ ये कह अन्य कौटे कहले कहीपे एमती मन मन कहली हाँ कहले कौन है कहले सार सत कथा कौन कि कहले काली आमर आनिभर्सरी थिला गत काली आ बापा ये एमती दामिका चूड़ी डजन आनी देइथिले आप जो रेट कहते बजाई ये हाथ को हाथ बाधिक जदि कौटी भांगीगला किए पिठे पड़ो कहले किंतु माँ मैंने मन रखी था सत्संग बसिक वेद एक कथा निर्धारित कर सत्संग बसिक ताली बजाऊ बजाऊ जानी जानी चूड़ी भांगे ना किंतु दैवात जदि भांगी जाए जानवे समग्र जीवन आपण मान ही सुलक्षणी हो बोलो आनंद कंद भगवान की तेणु से पाखे जो माँ बस ना से पाखे ताली अच्छी ना हाथ उठाऊँ ना हुलुड़ी पड़ू कि नहीं बोलो श्री राम जय राम जय जय राम बोलो श्री राम जय राम जय जय राम श्री राम जय राम श्री राम जय जय राम श्री राम जय जय राम बोलो श्री राम जय जय राम बोलो सच्चिदानंद भगवान की मोर भूल थी आप बजाऊ तेरे कथा हो माँ मैंने ये जो सुवर्चना कथा कहूली ये भी सुंदरी थिला आ यार काम थिला कौन जानी ना ब्रह्मा सभा ये नृत्य परिवेशन करने काम से एमती नाचे एमती लय एमती छंदरे नाचे जे नाच देखु देखु ब्रह्मा ब्रह्म सुखर तल्लीन हो यहाँ सुवर्चना काम दिनकर घटना सुवर्चना अन्य मनस्क हो लय ठीक रहा ना छंद ठीक रहा ना ताल ठीक पड़ा ना आ ब्रह्मांकर ब्रह्म सुख मिलला ना बुझिपारे ना माँ ब्रह्मा अभिशाप देदेले कहले चांडाली तू आज मोर ब्रह्म सुख को भांगीदेलु तो अभिशाप दौची जा मर्त्य तो रुद्र प्रख्या जन्म हबू कथाटा माँ टे मन देखिए शुणु कारण मत जन भाई बारंबार कहले जे सार टी हनुमान जन्म कथा आप कहे बोली मुझे कहूँ मन को मन कहूना आपण मान कर्मकर्ता अनुरोध में कहूँ
ଏବଂ ଯାଇକିରି ସେଇଠି ତୁ ମର୍ତ୍ତ୍ୟରେ ଜନ୍ମ ହେଇଯା ଗୃଧ୍ର ପକ୍ଷୀ ହେଇକିରି। ଅଭିଶାପ ଦେଇଦେଲେ, କାନ୍ଦିଲା ସୁନ୍ଦରୀ ସୁବର୍ଚ୍ଚଳା, କହିଲା ଆଜ୍ଞା ପାଦ ତଳେ ପଡୁଛି, ମୋ ମୁକ୍ତିର ମାର୍ଗ କହିଦିଅନ୍ତୁ। ବ୍ରହ୍ମବାଣୀରୁ କେହି ରକ୍ଷା ପାଇପାରି ନାହାନ୍ତି, ବ୍ରହ୍ମବାଣରୁ ବି ତ ରକ୍ଷା ପାଇଯାଇପାରେ, କିନ୍ତୁ ବ୍ରହ୍ମବାଣୀରୁ ପରୀକ୍ଷିତ ମଧ୍ୟ ରକ୍ଷା ପାଇପାରି ନଥିଲେ। ବ୍ରହ୍ମା କହିଲେ ଠିକ ଅଛି, ତୁ ଯା, ସେଇଦିନ ତୋର ମୁକ୍ତି ହବ ଯୋଉ ଦିନ ଦଶରଥ ମହାରାଜ ପୁଅଟିଏ ପାଇଁ ଯଜ୍ଞ କରିବେ, ସେଇଦିନ ତୋର ମୁକ୍ତି ହବ। ଆଉ ଜାଣିଥାନ୍ତୁ ସେଇଦିନ ଠାରୁ ଗୃଧ୍ର ପକ୍ଷୀଟାକୁ ସମସ୍ତେ ଦେଖନ୍ତି, ସିଏ ଅଯୋଧ୍ୟାର ରାଜବାଟୀର ଯୋଉ ପାଚେରୀ ଅଛି ସେଇ ପାଚେରୀ ଉପରେ ବସିଥାଏ, ସମସ୍ତେ ଦେଖନ୍ତି, କେହି ମୁଣ୍ଡ ଖେଳନ୍ତି ନାହିଁ। କଥା ଆଜ୍ଞା, ମା ଅଞ୍ଜନା କୋଉଠି ଅଛନ୍ତି ମନେ ଅଛି ନା ଆପଣ ମାନଙ୍କୁ? କୋଉଠି ଅଛନ୍ତି? ବୃଷଭାଚଳ ପର୍ବତ ଉପରେ ତପସ୍ୟା କରୁଛନ୍ତି, ହାତ ଏମିତି କରିକି ତପସ୍ୟା କରୁଛନ୍ତି, ଏମିତି କରିନାହାନ୍ତି, କଥାକୁ ଟିକେ ଲକ୍ଷ୍ୟ ରଖିଥାନ୍ତୁ, ହାତ ଏମିତି କରିକି ତପସ୍ୟା କରୁଛନ୍ତି। ଆଉ ଏଇ ଯୋଉ ସୁନ୍ଦରୀ ଗୃଧ୍ର ପକ୍ଷୀ ହେଇଛି, ଇଏ କୋଉଠି ବସିଛି? ଅଯୋଧ୍ୟାର ରାଜବାଟୀର ଯୋଉ ପ୍ରାଚୀର ଉପରେ ବସିଛି, ରାଜଦାଣ୍ଡକୁ ଲାଗିଛି ପାଚେରୀ ଉପରେ ବସିଛନ୍ତି। ଏ ଅବସ୍ଥାରେ ଦଶରଥ ମହାରାଜଙ୍କର ବୁଢା ହେଇଗଲେଣି, ଛୁଆ ପିଲା ହଉନାହିଁ, ଛୁଆ ପିଲା ହଉନାହିଁ, ଛୁଆ ପିଲା ହଉନାହିଁ। ସେ ଋଷ୍ୟଶୃଙ୍ଗ ଋଷିକୁ ଡାକିଥିଲେ, ବିଭାଣ୍ଡକ ଋଷିଙ୍କର ଯିଏ ପୁଅ ଋଷ୍ୟଶୃଙ୍ଗ, ତାଙ୍କ ମୁଣ୍ଡରେ ଦିଟା ସିଂହ ଥାଏ ବୋଲି ତାଙ୍କ ନାଁ ହଉଛି ଋଷ୍ୟଶୃଙ୍ଗ। ତାଙ୍କୁ ଡାକିକି ଗୋଟେ ଯଜ୍ଞ କରୁଛନ୍ତି କି ନାହିଁ? ଆଉ ଯଜ୍ଞ ଯେତେବେଳେ କରୁଛନ୍ତି, ସେ ଯଜ୍ଞ କୁଣ୍ଡ ଭିତରୁ ଭଗବାନ ରାମ ଜନ୍ମ ହେବେ ନା, ସେ ଭିତରୁ ଅଗ୍ନି ଦେବତା ଗୋଟେ ଚରୁହାଣ୍ଡି ଧରିକି ଉଭା ହେଲେ। ଭଗତି ସହିତ ଆହୁତି ଦିନେ ପ୍ରଗଟେ ଅଗ୍ନି ଚରୁ କରଣି। ଶ୍ରୀରାମ ଜୟ ରାମ ଜୟ ଜୟ ରାମ, ଶ୍ରୀରାମ ଜୟ ରାମ ଜୟ ଜୟ ରାମ। ଯୋଉ ଚରୁ ଖାଇକେଇ କୌଶଲ୍ୟା କୈକେୟୀ ସୁମିତ୍ରା ଗର୍ଭବତୀ ହେଇଥିଲେ, ରାମ ଲକ୍ଷ୍ମଣ ଭରତ ଶତ୍ରୁଘ୍ନଙ୍କୁ ଜନ୍ମ ଦେଇଥିଲେ, ଅଗ୍ନି ଦେବତା ସେ ଚରୁ ଧରିକି ଉଭା ହେଇଗଲେ। ଆଉ ଯେତେବେଳେ ଉଭା ହେଇଗଲେ, ଦଶରଥ ଆପଣଙ୍କ କଥା ଲକ୍ଷ୍ୟ ରଖନ୍ତୁ, ସୁମିତ୍ରାଙ୍କୁ ଦେଇଦେଲେ, କୌଶଲ୍ୟାଙ୍କୁ ଦେଇଦେଲେ, କୈକେୟୀଙ୍କର ଆଙ୍ଗୁଳା ମଧ୍ୟ ପୂର୍ଣ୍ଣ ହେଇଛି ସେଇ ଚରୁରେ। ସେଇ ରାଜଦଣ୍ଡ ଉପରେ ଛିଡା ହେଇକିରି ଆହା ଭଗବାନଙ୍କୁ ଚିନ୍ତା କରୁଛନ୍ତି, ସତରେ ଓହ ଭାଗ୍ୟ, ଏଇ ଚରୁ ସେବନ କଲା ପରେ ଏ ଗର୍ଭ ମୋର ପୁରୀ ଉଠିବ ନା, ଏଇ ଗର୍ଭ ଭିତରୁ ମୁଁ ସନ୍ତାନକୁ ଜନ୍ମ ଦେଇକିରି ମୋ ନାରୀ ଜୀବନର ମାତୃତ୍ୱକୁ ମୁଁ ସାର୍ଥକ କରିବି ନା। ଆହା କହିକିରି ଯେତେବେଳେ ଭଗବାନଙ୍କ ଉଦ୍ଦେଶ୍ୟରେ ଆଖିକୁ ବନ୍ଦ କରିଦେଇଛନ୍ତି କୈକେୟୀ, ଆଉ ୟା ଭିତରେ କଣ ଚରୁ ପରିପୂର୍ଣ୍ଣ ହେଇକି ଅଛନ୍ତି, ସେ ପାଖରେ ଦେଖୁଛି କିଏ? ପ୍ରାଚୀର ଉପରେ ବାଉଣ୍ଡ୍ରି ଉପରେ ବସିଛି ଗୃଧ୍ର ପକ୍ଷୀ। ମନେ ପଡିଗଲା, ଯୁଗ ଯୁଗ ଧରିକି ମୁଁ ଅପେକ୍ଷା କରିଛି, ଏଇ ବୋଧେ ମୋର ମୁକ୍ତିର ବେଳା। ଉଠେଇଲା ବେଳାକୁ, ଉଠେଇଲା କହିଲା ଜୟ ଶ୍ରୀରାମ ଜୟ ଶ୍ରୀରାମ। ଉଠେଇଲା କଣ କଲା? ଉଠିକିରି ସିଧା କୈକେୟୀଙ୍କ ଆଞ୍ଜୁଳାରୁ ଏ ସବୁ ଯାକ ଧରିକିରି ପୁଳାଏ ଚରୁକୁ ଧରିକିରି ଆକାଶରେ ଉଡି ଯାଉଛି। ଅନେଇ ଦେଲେ, ଚମକି ପଡିଲେ କୈକେୟୀ, ଆରେ ମୋ ଚରୁ କଣ ମୋ ଭାଗ୍ୟରେ ନାହିଁ? ତାହେଲେ ଆଖିରୁ ଧାର ଧାର ଲୁହ ବୋହି ପଡୁଛି। ଦଶରଥ ପୁଣି ଆଣିକିରି କୈକେୟୀଙ୍କୁ ଚରୁ ଦେଇଛନ୍ତି, ଏକଥା ଛାଡି ଦିଅନ୍ତୁ, କିନ୍ତୁ ଆକାଶରେ ଉଡି ଉଡିକି ଯାଉଛି କିଏ? ସୁବର୍ଚ୍ଚଳା ଯାଉଛି, ଅପ୍ସରା ଯିଏ ଗୃଧ୍ର ପକ୍ଷୀ ହେଇଥିଲା। ଆଉ ଯେତେବେଳେ ଯାଉଛି, ଠିକ ବୃଷଭାଚଳ ପର୍ବତ ଉପରେ ଦେଇକିରି ଉଡି ଉଡି ଗଲା ବେଳକୁ ଏଠି ହାତ ପତେଇକିରି ତପସ୍ୟା କରୁଛନ୍ତି କିଏ? କିଏ ତପସ୍ୟା କରୁଛନ୍ତି? ନା ଅଞ୍ଜନା ତପସ୍ୟା କରୁଛନ୍ତି। କେମିତି ତପସ୍ୟା କରୁଛନ୍ତି? ଭାଗବତର ବଡ ମନ୍ତ୍ର ହଉଛି 12 ଅକ୍ଷର ଓಂ ନମଃ ଭଗବତେ ବାସୁଦେବାୟ, ଆଉ ଶିବଙ୍କର ବଡ ମନ୍ତ୍ର ହଉଛି 5ଟା ଓಂ ନମଃ ଶିବାୟ। ସେ ଦିଟା ଯାକ ମନ୍ତ୍ରକୁ ମିଶେଇକି ସେଦିନ ଜପ କରୁଥିଲେ। ସୁନ୍ଦରକାଣ୍ଡ ପାଠ କଲାବେଳେ ଯିଏ ହରିହରଙ୍କର ମନ୍ତ୍ରକୁ ମିଶେଇକି ଜପ କରେ ନା ଆଜ୍ଞା, ଆମେ ସୁନ୍ଦରକାଣ୍ଡ କରୁଛନ୍ତି ନା, ପୁଣି ଅଣ୍ଟା ସିଧା କରିବେ, ଗୋଟେ ମିନିଟ ଜପ କରିବା। କେମିତି ଜପ କରୁଛନ୍ତି? ଓಂ ନମଃ ଭଗବତେ ବାସୁଦେବାୟ ନମଃ ନମଃ, ଓಂ ନମଃ ନମଃ ଶିବାୟ ନମଃ ଶିବାୟ ନମଃ ନମଃ, ଓಂ ନମଃ ଭଗବତେ ବାସୁଦେବାୟ ନମଃ ନମଃ, ଓಂ ନମଃ ନମଃ ଶିବାୟ ନମଃ ଶିବାୟ ନମଃ ନମଃ, ଓಂ ନମଃ ଭଗବତେ ବାସୁଦେବାୟ ନମଃ ନମଃ, ଓಂ ନମଃ ନମଃ ଶିବାୟ ନମଃ ଶିବାୟ ନମଃ ନମଃ। ଭଗବାନ କି ଜୟ। ମାନେ କଥାକୁ ଲକ୍ଷ୍ୟ ରଖନ୍ତୁ, ରୁଦ୍ର ପକ୍ଷୀ ଉଡ଼ିକିରି ଯାଉଛି,
ଇଏ ତଳେ ବସି ତପସ୍ୟା କରୁଛନ୍ତି। ପବନ ଦେବତା ଦେଖିଲେ, ଆରେ ମୁଁ ବର ଦେଇଛି ଅଞ୍ଜନାକୁ ଜଗତର ସର୍ବଶ୍ରେଷ୍ଠ ଜନନୀ କରିବି କି ନାହିଁ। ଏମିତି ଜୋର ସେ ପବନ ବହିଲା, ଝଡ଼ ତୋଫାନ ଅନଚାଶ ବେଗରେ। ଇଏ ଚିତ୍କାର କଲା, ଆଉ ଯାଇପାରିଲା ନାହିଁ, ଉଡ଼ି ପାରିଲା ନାହିଁ। କିଏ? ସୁବର୍ଚଳା ଗୃଧ୍ର ପକ୍ଷୀ ଚିତ୍କାର କଲା, ବଚାଓ। ଆଉ ବଚାଓ କହି ଯେବେ ଥଣ୍ଟକୁ ଖୋଲିଦେଲା ନା, ଥଣ୍ଟରେ ଥିବା କଣ ଚରୁକୁ ଖସି ପଡ଼ିଲା ତଳକୁ। ସୁବର୍ଚଳା ମୁକ୍ତି ପାଇକିରି ସ୍ୱର୍ଗକୁ ଫେରିଗଲା, ପୁଣି ଅପ୍ସରା ହେଇଗଲା। ଆଉ ସେ ଚରୁ ଖସି ପଡ଼ିଲା କୋଉଠି? ଓಂ ନମୋ ଭଗବତେ ବାସୁଦେବାୟ ନମଃ ନମଃ। ଓಂ ନମୋ ନମଃ ଶିବାୟ ନମଃ ଶିବାୟ ନମଃ ନମଃ। ଓಂ ନମୋ ଭଗବତେ ବାସୁଦେବାୟ ନମଃ ନମଃ। ଓಂ ନମୋ ନମଃ ଶିବାୟ ନମଃ ଶିବାୟ ନମଃ ନମଃ। ଭଗବାନ କି ଜୟ। ସର୍ବେଶ୍ୱର ମହାଦେବ କି ଯେତେବେଳେ ଖସି ପଡ଼ିଲା, ଏଇ ସମୟରେ ଏଇ ଶଙ୍କର ଭଗବାନ, କାରଣ ଇଏ ବି କଥା ଦେଇଥିଲେ, ମା ମୁଁ ତତେ ଜଗତର ସର୍ବଶ୍ରେଷ୍ଠ ସନ୍ତାନର ଜନନୀ ଦେବି। ଏଇ ମାଧ୍ୟମରେ, ଚରୁ ମାଧ୍ୟମରେ ସ୍ୱୟଂ ଶଙ୍କର ଭଗବାନ ଆଜି ଗର୍ଭ ଭିତରେ ପ୍ରବେଶ କରିଗଲେ। କୋଉଠି? ଅଞ୍ଜନାଙ୍କ ଗର୍ଭ ଭିତରେ ପ୍ରବେଶ କରିଗଲେ। ଯୋଉ ହନୁମାନଜୀକେ ଦେଖୁଛନ୍ତି ଶଙ୍କର ଭଗବାନଙ୍କର ଏକାଦଶ ରୁଦ୍ର ଅବତାର, ସିଏ ପ୍ରବେଶ କରିଗଲେ। ମା ଅଞ୍ଜନା ଗର୍ଭବତୀ ହେଇଗଲେ ଏବଂ ଜନ୍ମ ହେଇଛନ୍ତି ହନୁମାନଜୀ ମହାରାଜ କି ନାହିଁ। ହନୁମାନଜୀ ଜନ୍ମ ହେଇଗଲେ। ଯେତେବେଳେ ଜନ୍ମ ହେଇଗଲେ, କେହି ଜାଣିନାହାନ୍ତି ଏ ଭେଦ କଥା। ଇଏ ଶଙ୍କର ସୁହନ, ଇଏ ପବନ ପୁତ୍ର, ଇଏ କେଶରୀ ନନ୍ଦନ, ଇଏ ଆଞ୍ଜନେୟ ଜନ୍ମ ହେଇଗଲେ। ହନୁମାନ ନାଁ ଏପର୍ଯ୍ୟନ୍ତ ଆସିନଥିଲା। ଆଜ୍ଞା, ହନୁମାନ ନାଁ ଏପର୍ଯ୍ୟନ୍ତ ଆସିନାହିଁ। ମୁଁ କହିଛି ଗୋଟାଏ ମାତ୍ର ଶ୍ଲୋକ, କୋଉଟା? ଅତୁଳିତ ବଳଧାମ। ଇଏ ଅତୁଳିତ ବଳର ଧାମ, এই କଥା ବିଶ୍ଳେଷଣ କରନ୍ତୁ। ଏତେ ବଳ ମା ଅନ୍ୟ କୌଣସି ଦେବତାଙ୍କର କାହାର ନାହିଁ। ଆପଣମାନେ ଭାବୁଥିବେ କେତେ ବଳ? 33 କୋଟି ଦେବତାଙ୍କର ଯେତିକି ବଳ, ଏ ସବୁକୁ ମିଶେଇ ଦେଲେ ତାଠୁ ଅଧିକା ବଳ ହଉଛି ଏକା ହନୁମାନଙ୍କର। ଆପଣ କହିବେ ପ୍ରମାଣ କେମିତି? ପ୍ରମାଣ ମଧ୍ୟ ଅଛି। କୋଉଠି ବଳ ଆସିଲା? ଦେଖନ୍ତୁ ବଳ କୋଉଠି ଆସିଲା। ଆଉ ରଙ୍ଗଟା କେମିତି? ହେମ ଶୈଳାଭରେ ସୂର୍ଯ୍ୟଙ୍କ ଭଳିଆ ଚିକଚିକ କରୁଛି। ଅତୁଳିତ ବଳ ଧାମ ହେମ ଶୈଳାଭ ଦେହ ଦନୁଜ ବନ କୁଶାନୁ ଜ୍ଞାନୀ ନାମଗ୍ରଗଣ୍ୟ। ଏ ସକଳ ଜ୍ଞାନର ଭଣ୍ଡାର କି ନାହିଁ, ସମଗ୍ର ଗୁଣର ଭଣ୍ଡାର ଇଏ ହନୁମାନଜୀ ମହାରାଜ। ଏତେ ବଳ ଆଉ କାହାର ନାହିଁ। ଅତୁଳିତ ବଳ ଧାମ କୋଉଠୁ ଆସିଲା? ଭଗବାନ ଯେମିତି ଜନ୍ମ ହେଇଗଲେ, ଆଜ୍ଞା ଜନ୍ମଦିନ ଜନ୍ମ ହେବାର 4 ଦିନ ପରେ ହନୁମାନ ଯେବେ ଜନ୍ମ ହେଲେ, ବିଭିନ୍ନ ବିଭିନ୍ନ ପାଞ୍ଜିରେ ବିଭିନ୍ନ ବିଭିନ୍ନ କଥା ଅଛନ୍ତି। ଅଗସ୍ତ୍ୟ ସଂହିତାରେ ସେ ମଙ୍ଗଳବାର ଦିନ ଜନ୍ମ ହୋଇଛନ୍ତି। ଆମ ଓଡ଼ିଆ ପାଞ୍ଜି ଅନୁସାରେ କେବେ? ମହାବିଷୁବ ସଂକ୍ରାନ୍ତି, ପଣା ସଂକ୍ରାନ୍ତିରେ ହନୁମାନ ଜନ୍ମ ହେଇଛନ୍ତି। ବିଭିନ୍ନ ବିଭିନ୍ନ ପୁରାଣରେ ବିଭିନ୍ନ କଥା ଲେଖା ହେଇଛି। କିନ୍ତୁ ଯାହା ବି ହଉ, ହନୁମାନ ଜନ୍ମ ହେବାର 4-5 ଦିନ ପରେ ଶିବ ଚତୁର୍ଦ୍ଦଶୀ ପଡ଼ିଲା। ଶୋଇଛନ୍ତି ହନୁମାନ, ଆଉ ମା ଅଞ୍ଜନା ଶଙ୍ଖ ବଜେଇଲେ। ମା ଅଞ୍ଜନା କ'ଣ କଲେ? ଶଙ୍ଖ ବଜେଇ ଦେଲେ। ଆଉ ଶଙ୍ଖ ଯେତେବେଳେ ବଜେଇ ଦେଲେ, ହନୁମାନଙ୍କର ନିଦ ଭାଙ୍ଗିଗଲା। ଆଜ୍ଞା, ଛୁଆମାନଙ୍କର ଯେତେବେଳେ ନିଦ ଭାଙ୍ଗିଯିବ, କେତେ ଦିନର ଛୁଆ? ଇଏ 6 ଦିନର ଛୁଆ। ଯେତେବେଳେ ନିଦ ଭାଙ୍ଗିଯିବ, ସେ କ'ଣ କରିବେ? ସେ କାନ୍ଦିବେ, ନହେଲେ ଖାଲି ଖାଇବା କଥା କହିବେ। କ'ଣ କରିବେ? କାନ୍ଦିବେ, ନହେଲେ କ'ଣ ଖାଇବି ବୋଲି କହିବେ। ଘଣ୍ଟି ବଜାଉଛନ୍ତି, ଶଙ୍ଖ ବଜାଉଛନ୍ତି। ଅଞ୍ଜନା ବ୍ୟତିବ୍ୟସ୍ତ ହେଇପଡ଼ିଲେ। ଛୁଆ କାନ୍ଦିଲା, କହିଲା ମା ଖାଇବି ଖାଇବି। କ'ଣ ଖାଇବି? ଅଞ୍ଜନା ବିରକ୍ତ ହେଇକି କହିଲେ ଯାଉନି ସେଇଠି ଖାଇବୁ, ଯା। ସେଠୁ ସକାଳ ସକାଳ ପାହି ଆସୁଛି, ସୂର୍ଯ୍ୟ ଭଗବାନ ଲାଲ ଟକଟକ ସୂର୍ଯ୍ୟ ପୂର୍ବ ଆକାଶରେ ଉଇଁଛନ୍ତି। ହନୁମାନ କହିଲେ ମା ବୋଧେ କହିଲା ସେଇଟା କ'ଣ ଆପୁଲଟା ଫଳିଛି, ଇଏ କମଳାଟା ଅଛି, ଏଇଟା ଖାଇଦେବି ଆଉ। 6 ଦିନ ହନୁମାନ ଛଲାଲ ଲଗେଇଲେ, ଉଡ଼ିବା ଆରମ୍ଭ କଲେ, ଆଉ ସିଧା ସୂର୍ଯ୍ୟଙ୍କୁ ଗିଳିଦେଲେ କି ନାହିଁ। ଆଉ ସୂର୍ଯ୍ୟଙ୍କୁ ଯେତେବେଳେ ଗିଳିଦେଲେ, ଆଜ୍ଞା ସୂର୍ଯ୍ୟଙ୍କୁ ଗିଳିଦେଲେ ଆଉ ସଂସାର ଚାଲିବ ନା? 33 କୋଟି ଦେବତା ଆସିକିରି ତାଙ୍କୁ ପ୍ରାର୍ଥନା କରୁଥିଲେ, ବାଲେ ସମୟ ରବି ଭକ୍ଷିଲିଓ ତବ ତମ ପାଇଁ ତିନୋହୁ ଲୋକ ଭାଇ ଅନ୍ଧିଆର। ହେ ହନୁମାନ, ଏ ସମଗ୍ର ଜଗତ ଅନ୍ଧକାର ହେଇଗଲା କି ନାହିଁ। ସମସ୍ତେ ସ୍ତୁତି କରୁଛନ୍ତି। ପୁଣି ସେ ସୂର୍ଯ୍ୟଙ୍କୁ ପାଟି ବାଟ ବାହାର କଲେ। ସୂର୍ଯ୍ୟ କହିଲେ ଓହୋ, ମଣିଷ ରକ୍ଷା ପାଇଗଲାରି। ଏମିତି ଛୁଆ କୋଉଠି ଦେଖିନଥିଲି ମୁଁ, ଯିଏ ସୂର୍ଯ୍ୟଙ୍କୁ ଗିଳି ଦେଇପାରେ। ଅତୁଳିତ ବଳ ଧାମ କି ନାହିଁ। ଭାରି ଖେଚଡ଼ ହେଲେ ହନୁମାନ। ଏକ ତ ମାଙ୍କଡ଼ ଘରେ ଜନ୍ମ ହେଇଛନ୍ତି, ବହୁତ ଦୁଷ୍ଟାମୀ ହେଲେ। ଆଉ ହନୁମାନଜୀ କେମିତି ଜନ୍ମ ହେଇଥିଲେ ଜାଣିଛନ୍ତି ନା? କାହିଁକି? ସେ ସବୁ ଅଲଗା ଦେବତା। ଆମେ ଯେତେ ଲୋକ ଜନ୍ମ ହେଇଛନ୍ତି ସମସ୍ତଙ୍କୁ ମାତୃହରଣ ଦୋଷ ଲାଗେ। କାରଣ ମାଆର ଯୋନି ଦ୍ୱାର ଦେଇକି ସମସ୍ତେ ଜନ୍ମ ହେଇଛନ୍ତି। କେହି ପ୍ୟାଣ୍ଟ ସାର୍ଟ ପିନ୍ଧିକି ଜନ୍ମ ହେଇନଥିଲେ। ଜଣିଏ ମାତ୍ର ପ୍ୟାଣ୍ଟ ସାର୍ଟ ପିନ୍ଧିକି ଜନ୍ମ ହେଇଥିଲା ଜଗତରେ, ସେ ହେଉଛନ୍ତି ହନୁମାନଜୀ ମହାରାଜ।
ସେ ଯୋଉ ପୋଷାକ ପିନ୍ଧିଥିଲେ ତା ନାଁ ହଉଛି ବଜ୍ରକାଛା। ମା ପେଟରୁ ଜନ୍ମ ହେଇଥିଲେ ସେ, ଯୋଉଥିପାଇଁ ତାଙ୍କୁ ଏକମାତ୍ର ଦେବତା, ମାତୃହରଣ ଦୋଷ କେବେ ଲାଗେ ନା। ତେଣୁ ସିଏ ଯୋଉ ଅସାଧ୍ୟ ସାଧନ କରିବେ ଏ ଜଗତର କୌଣସି ଦେବତା କରିପାରିବେ ନାହିଁ। ସେଇଥିପାଇଁ ଶଙ୍କର ଭଗବାନଙ୍କର ସବୁଠାରୁ ଶକ୍ତିଶାଳୀ ଅବତାର ହଉଛନ୍ତି ହନୁମାନଜୀ ଭଗବାନ। ଆଉ ବଳ କୋଉଠୁ ଆସିଲା? କିଛି ଦିନ ପରେ ବଡ ହେଲେ, ଯେବେ ଅଳ୍ପ ଟିକେ ବଡ ହେଲେ ବହୁତ ଦୁଷ୍ଟାମି କଲେ। ଅଞ୍ଜନା କହିଲେ, ଏଇ ତୁ କିଛି ପାଠ ସାଠ ପଢିବୁ ନା? ନାଇଁ ଏମିତି ଘରେ ଖେଚଡ ହଉଥିବୁ। ଆଜ୍ଞା, ହନୁମାନଙ୍କ ପାଇଁ ମାଷ୍ଟର ମିଳିଲେ ନାହିଁ। ହନୁମାନଙ୍କ ପାଇଁ ମାଷ୍ଟର ମିଳିଲେ ନାହିଁ। କାହିଁକି? ଯିଏ ଶୁଣିଲା ସେଇ ପିଲାକୁ ପଢେଇବାକୁ ପଡିବ। ଯିଏ ସୂର୍ଯ୍ୟକୁ ଗଳି ଦେଇଥିଲା, ଇଏ ବାପ ଆମେ ଯିବୁ ନାହିଁ, ପଇସା ଦରକାର ନାହିଁ। ଅଞ୍ଜନା ଦିନ କହିଲେ, ଏଇରେ ପୁଅ ତୁ ଏଡିକି ଖେଚଡ, ତୋ ପାଇଁ ଟିଉସନ ମାଷ୍ଟର ମିଳୁନାହାନ୍ତି, ତୁ ତୋ ପାଇଁ ନିଜେ ମାଷ୍ଟର ଯୋଗାଡ଼ କର। ହନୁମାନଜୀ ମହାରାଜ କହିଲେ, ମୁଁ କୋଉଠି ପଢିବି? କେହି ତ ରାଜି ହଉନାହାନ୍ତି। ସେଇ ଯୋଉ ଲୋକ ଗିଳି ଦେଇଥିଲି ସେ ଭଲ ଲୋକ, ମୁଁ ତାକୁ ଯୋଉଠି କହିବି ସେ ମତେ ପଢେଇବେ। ଆଉ ଦିନ ହନୁମାନଜୀ ମହାରାଜ ନିଜେ ଘରୁ ବାହାରିକି, ଛୋଟିଆ ହନୁମାନ ଏତେ ବଡ ହେଇନଥିଲେ, ସେ ଯାଇକିରି ସୂର୍ଯ୍ୟ ଭଗବାନଙ୍କ କବାଟ ଠକ୍ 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 କରିଦେଲେ। ଯେମିତି ଠକ୍ ଠକ୍ କଲେ, ସୂର୍ଯ୍ୟ ସକାଳୁ ସକାଳୁ ପ୍ରସ୍ତୁତ ହଉଛନ୍ତି ସୃଷ୍ଟିର କାର୍ଯ୍ୟ କରିବା ପାଇଁ। ଯେମିତି ସୂର୍ଯ୍ୟ ଭଗବାନ କବାଟଟା ଖୋଲି ଦେଇଛନ୍ତି, ଇଏ ବାପ ଲୋକ କବାଟ ବନ୍ଦ କରିଦେଲେ। କହିଲେ, ଏଇ ଛୁଆ, ଆରେ ଇଏ ତ ମତେ ଗିଳି ଦେଇଥିଲା। ପୁଣି ଖଡ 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 ଶବ୍ଦ ହେଲା। କହିଲେ, ଗୁରୁଦେବ ମୁଁ ଗିଳିବା ପାଇଁ ଆସିନି ଆପଣ। ସୂର୍ଯ୍ୟ ଏମିତି କବାଟ ଆସ୍ତେ ଖୋଲିକି ଦେଖିଲେ, ଏଇ ଛୁଆ ନା ଅଲଗା ଛୁଆ। କହିଲେ, କୁଆଡେ ଆସିଛୁ? କହିଲେ, ଆପଣଙ୍କ ପାଖରେ ଗୋଟେ ଦରଖାସ୍ତ ଦେବି। ସୂର୍ଯ୍ୟ ବାଟ ଖୋଲିଲେ, ଲମ୍ବ ହେଇକିରି ପାଦ ତଳେ ପଡିଗଲେ। ସେଇଥିପାଇଁ ଆଜିର କାର୍ଯ୍ୟକ୍ରମ ଯୋଉ ଚାଲିଛି ଦେଖିବେ, ସବୁଦିନ ସକାଳେ ସୂର୍ଯ୍ୟ ପୂଜା ହଉଥିବ କି ନାହିଁ? କାରଣ ଇଏ ହନୁମାନଙ୍କର ବିଧାନ। ସୂର୍ଯ୍ୟ ହଉଛନ୍ତି ତାଙ୍କର ଗୁରୁ। ଦରଖାସ୍ତରେ ଲେଖା ହେଇଛି ଯେ ମତେ ଆପଣ ଟିକେ ପାଠ ପଢେଇବେ। କହିଲେ, କିରେ ବାପା, ମୋର ତ ବେଳ ନାହିଁ, ମୋର ବେଳ ନାହିଁ, ତତେ ପଢେଇବି କେତେବେଳେ? କହିଲେ, ଆଜ୍ଞା ଆପଣ କାମରେ ଯିବେ, ମୁଁ ରଥ ପଛପଟେ ବସିଥିବି, ଯେତିକି ସମୟ ମିଳିଲା ସେତିକି ସମୟ ପଢିଲେ ମଧ୍ୟ ମୋର ପାଠ ହେଇଯିବ। ସବୁଦିନ ସୂର୍ଯ୍ୟଙ୍କ ସାଙ୍ଗରେ ଯାଆନ୍ତି, ପୁଣି ଫେରନ୍ତି ପାଠ ପଢି ପଢିକିରି। ସୂର୍ଯ୍ୟ ସିଧାସଳଖ ପଢାନ୍ତି ନାହିଁ। ଦିନକର ଘଟଣା, ଯାଉଛନ୍ତି ସୂର୍ଯ୍ୟଙ୍କ ସାଙ୍ଗରେ, ସୂର୍ଯ୍ୟଙ୍କ ସାଙ୍ଗରେ ଆଜ୍ଞା ଯାଉଛନ୍ତି। ଏଇ ସମୟରେ କଣ ହେଲା? ସେଦିନ ତିଥି ହେଇଥିଲା ଅମାବାସ୍ୟା। ମା ମାନେ କଣ ଭୋକ ଲାଗିଲାଣି କି? ସେଦିନ ତିଥି ହେଇଥିଲା ଅମାବାସ୍ୟା। ଆଉ ଅମାବାସ୍ୟାରେ ଆପଣ ମାନେ ଜାଣିଛନ୍ତି ସୂର୍ଯ୍ୟପରାଗ ହୁଏ। ସେଦିନ ସୂର୍ଯ୍ୟପରାଗର ତିଥି। ଆଉ ସୂର୍ଯ୍ୟପରାଗ ହେଲେ କଣ ହୁଏ? ସୂର୍ଯ୍ୟକୁ ରାହୁ ଗିଳିବ, ଏଇଟା ନିୟମ ଭଗବାନଙ୍କ ସୃଷ୍ଟିରେ। ତେଣୁ ରାହୁ ସିଆଡୁ ବାଟିକିରି ଆସିଲା। ଆଉ ସୂର୍ଯ୍ୟଙ୍କ ରଥରେ ଆଜି ବସିଛନ୍ତି କିଏ? ହନୁମାନଜୀ ବସିଛନ୍ତି। ଯେତେବେଳେ ଦେଖିଲା ବିରାଟ, ଏଇ ରାହୁ କିଏ? ସିଂହିକାର ପୁଅ। ଆଉ ରାହୁ ଦଶା ପଡ଼ିଲେ ଆପଣ ମାନଙ୍କର କଣ ହୁଏ ଜାଣିଛନ୍ତି? ମୁଁ କହୁଥିଲି ଆପଣ ମାନଙ୍କୁ, ରାହୁ ବିରାଟ ପାଟି ମେଲେଇକିରି ଆସିଲା, ସୂର୍ଯ୍ୟ ଭଗବାନଙ୍କୁ ଗିଳିବ, କାରଣ ଆଜି ହଉଛି ସୂର୍ଯ୍ୟପରାଗ। ଆଉ ଦେଖିଦେଲେ ହନୁମାନ, ମୋ ଗୁରୁଙ୍କୁ ତୁ ଗିଳିବୁ ଚଣ୍ଡାଳ। ସବୁଥର ଗିଳୁଥିଲା, ଏମିତି ଧରି ପକେଇଲେ, ତାକୁ ବିଧା ଖସିଲେ, ତା ଦାନ୍ତ ମୁହଁ ସବୁ ଫାଟି ରକ୍ତ ଝରିକିରି, ଇଏ ବାପ ଲୋ ମା ଲୋ କହିକିରି ସେ ପଳେଇଲା। ଯାଇକିରି ସେଟା ଇନ୍ଦ୍ରଙ୍କ ପାଖରେ ଆପତ୍ତି କଲା। କହିଲା, ଇନ୍ଦ୍ର ଆପଣ କେତେଟା ରାହୁ ତିଆରି କରିଛନ୍ତି? ନା ତମେ ଜଣେ। ନା ମୁଁ ସୂର୍ଯ୍ୟଙ୍କୁ ଗିଳିବି ନା ନାହିଁ? ନା ହଁ, ମୁଁ ଆଜି ଯାଇଥିଲି ଗିଳିବା ପାଇଁ, ଆଜି ଅମାବାସ୍ୟା ଥିଲା, ସୂର୍ଯ୍ୟପରାଗ ଥିଲା। ଅସୁବିଧା କଣ ହେଲା? ନା ନାଇଁ ନାଇଁ ନାଇଁ, ଆଉ ଗୋଟେ ରାହୁ ତାଙ୍କ ପଛ ପାଖରେ ବସିଛି, ସିଏ ମୋ ଅବସ୍ଥା ଖରାପ କରିଦେଲା। ଇନ୍ଦ୍ର କହିଲେ, ଚାଲୁ ଦେଖିବା। ଇନ୍ଦ୍ର ଐରାବତ ହାତୀ ଉପରେ ବସିଲେ। ରାହୁକୁ କହିଲେ, ତୁ ଆଗରେ ବ। କହିଲା, ଆଗରେ ମୁଁ ଆଉ ବସିବି ନାହିଁ। ପଛରେ ବସିଲା। ଆସୁଛନ୍ତି ଦେଖିବା ପାଇଁ। ଯେମିତି ସୂର୍ଯ୍ୟଙ୍କ ପାଖାପାଖି ହେଇଗଲେ, ଗୋଟେ କୁଦା ମାରିଲେ ହନୁମାନ। ଐରାବତର ଦାନ୍ତକୁ ଏମିତି ମୋଡ଼ିଲେ, ଇଏ ଐରାବତ କଣ ହବ ନ ହବ, ଇନ୍ଦ୍ର ଚିତ୍କାର କଲେ। ଦେବରାଜ ଇନ୍ଦ୍ର କହିଲା, ଆରେ ମରିଯିବି ମରିଯିବି, କଣ ହବ, କେମିତି କଣ ବଞ୍ଚିବି? ଇନ୍ଦ୍ର ଗୋଟେ ଅସ୍ତ୍ର ଧରିଥାନ୍ତି ମା, ତାର ନାଁ ହଉଛି ବଜ୍ର। ଯୋଉଟା ବାଜିଲେ ହିମାଳୟ ଭଳିଆ ପର୍ବତଟା ଚିନି ଭଳିଆ ଚୁନା ହେଇଯିବ। ଏ ବଜ୍ରଟା ଫୋପାଡ଼ି ଦେଲେ। ଆଉ ଯେତେବେଳେ ବଜ୍ରଟାକୁ ଫୋପାଡ଼ି ଦେଲେ, ସେଇଟା ହନୁମାନଙ୍କର ଏଇ ଜାଗାରେ ବାଜିଲା। କୋଉଠି ଦେଖନ୍ତୁ, ଏଇ ଜାଗାରେ ବାଜିଲା। ଆଉ ଯେମିତି ବାଜିଗଲା, ଏ ଛୋଟିଆ ହନୁମାନ, ବାଳକ ହନୁମାନ ସୂର୍ଯ୍ୟଙ୍କ ରଥରୁ ତଳକୁ ଖସି ପଡୁଛନ୍ତି। ତଳକୁ ଖସି ପଡୁଛନ୍ତି। କଥାକୁ ଲକ୍ଷ୍ୟ ରଖନ୍ତୁ। ଆଉ ତଳେ କିଏ ଅଛନ୍ତି? ତାଙ୍କର ବାପା ପବନ ଦେବତା। ଅଭିମାନ ହେଲା, ମୋର ବକଟେ ଛୁଆ, ତମେ ଇନ୍ଦ୍ର ଦେବରାଜ ବୋଲି ତମେ ତାକୁ ବଜ୍ରରେ ପ୍ରହାର କରିବ? କାନିକୁ ପତେଇ ଦେଲେ। କାନିକୁ ପତେଇ ଦେଲା ପରେ ହନୁମାନଜୀ ସେଇଠି ଖସି ପଡିଲେ କି ନାଇଁ? ହନୁମାନଙ୍କର କିଛି ହେଇନଥିଲା, ଖାଲି ଟିକେ ଗୋଟେ 2 ମିନିଟ୍ ପାଇଁ ସେନ୍ସଲେସ୍ ହେଇଗଲେ। ଆଉ ଏଇ ହନୁହାଟା ଟିକେ ଫ୍ରାକ୍ଚର ହେଇଗଲା, ଆଉ କିଛି ହେଇନି।
6 ଦିନର ହନୁମାନଙ୍କର ବା ମାସକର ହନୁମାନଙ୍କର ଟିକେ ହାଡ଼ ଏଇଠି ଟିକେ ଚଡ଼କି ଗଲା, ଆଉ କିଛି ହେଇନାହିଁ। ଏ ହନୁ ହାଡ଼ରେ ବାଜିଥିଲା ବୋଲି ବଜ୍ର, ତାଙ୍କ ନାଁ କଣ? ବୋଲ ହନୁମାନଜୀ ମହାରାଜ କି। ଖସି ପଡ଼ିଲେ, ଅଭିମାନ ହେଲା ପବନ ଦେବତାଙ୍କର, କହିଲେ ଯା, ମୋ ପୁଅକୁ ତମେ ଏଇଭଳି ଭାବରେ ଅତ୍ୟାଚାର କରୁଛ, ମୁଁ ଆଉ ପବନ ବହିବି ନାହିଁ। ସମସ୍ତେ ଛାତି ଚିପିଲେ, ଆଉ ପବନ ନ ଲାଗି ଆପଣ ବୁଝିପାରିବେ? ହଁ, ସମସ୍ତଙ୍କ ହାର୍ଟ ଆଟାକ୍ ଆରମ୍ଭ ହେଇଗଲା। କିଏ କହିଲା ଡାକ୍ତର ପାଖକୁ ଯିବା, ଏଞ୍ଜିଓଗ୍ରାଫି ଦରକାର, ହଁ, ଓପନ ହାର୍ଟ ସର୍ଜରୀ, ବିଭିନ୍ନ ପ୍ରକାର ଅସୁବିଧା ହେଇଗଲା। ଦେବତା ମାନେ ସମସ୍ତେ ହାତ ଯୋଡ଼ିଲେ, ପବନ ଦେବତା ଏମିତି କର ନାହିଁ, ସୃଷ୍ଟି ନାଶ ହେଇଯିବ। 33 କୋଟି ଦେବତା ଆଜ୍ଞା ସେଇଠି ପହଞ୍ଚିଲେ। ସେଇ 6 ଦିନ ହନୁମାନଙ୍କୁ ଆଶୀର୍ବାଦ କଲେ। ଇନ୍ଦ୍ର କହିଲେ ଆଜିଠାରୁ ବଜ୍ର ମୋର, ହନୁମାନଙ୍କର କିଛି କ୍ଷତି କରିପାରିବ ନାହିଁ। ସୂର୍ଯ୍ୟ ଓହ୍ଲାଇଲେ, କହିଲେ ମୁଁ ଆଶୀର୍ବାଦ କରୁଛି ଏ ଛୁଆ ମୋ ତେଜର ସହସ୍ର ଭାଗ ଅଧିକା ତେଜିଆନ ହବ। ବରୁଣ ଆସିଲେ, କହିଲେ ଇଏ ଛୁଆକୁ ଜଳ କିଛି କ୍ଷତି କରିପାରିବନି, ଇଏ ଜଳରେ ମଧ୍ୟ ଚାଲି ଚାଲିକରି ଯାଇପାରିବେ। ପବନ ଦେବତା ଆଶୀର୍ବାଦ କଲେ। ବିଶ୍ୱକର୍ମା ଆସିଲେ, କହିଲେ ଦେବତାମାନଙ୍କ ପାଇଁ ମୁଁ ଯେତେ ଅସ୍ତ୍ର ତିଆରି କରିଛି, କୌଣସି ଅସ୍ତ୍ର ଏ ଛୁଆର କିଛି କ୍ଷତି କରିପାରିବ ନାହିଁ। 33 କୋଟି ଦେବତା ଆଜ୍ଞା ସମସ୍ତେ ନିଜ ନିଜର ବଳ ଦେଇଦେଲେ। ମୁଁ କ'ଣ କହିଥିଲି? ହନୁମାନଙ୍କର କଥା କ'ଣ? ଅତୁଳିତ ବଳ ଧାମ। ୟାଙ୍କ ଭଳିଆ ବଳୁଆ ମହାପୁରୁ ଆଉ ନାହାନ୍ତି। 33 କୋଟି ଦେବତାଙ୍କର ବଳ ସାଙ୍ଗରେ ହନୁମାନଙ୍କର ନିଜ ବଳକୁ ମିଶାଇ ଦିଅନ୍ତୁ, ଇଏ ସବୁଠୁ ବଳବାନ କି ନାହିଁ ମା? ଅତୁଳିତ ବଳ ଧାମ। ହେମ ଶୈଳାଭ ଦେହ ଦନୁଜ ବନ କୃଷାନ, ୟାଙ୍କ ନାଁ ଧରିଲେ ଶତ୍ରୁ ଅପସରି ଯିବ। ଜ୍ଞାନୀ ନାମ ଅଗ୍ରଗଣ୍ୟ ସକଳ ସକଳ ଗୁଣ ନିଧାନ। ଏତେ ବଡ଼ ଦେବତା, ତାଙ୍କ ବଳ ବାବଦରେ ମନେ ନଥାଏ। ବିନମ୍ରତାର ଖଣି ଇଏ, ସକଳ ଗୁଣର ଭଣ୍ଡାର ଇଏ କି ନାହିଁ? ଧନୁଜ ବନ କୃଷାନୁ ଜ୍ଞାନୀ ନାମ ଅଗ୍ରଗଣ୍ୟ ସକଳ ଗୁଣ ନିଧାନ ବାନରାଂ ମଧୀଶମ୍। ଆଉ ସବୁଠୁ ବଡ଼ କଥା ହେଲା ରଘୁପତି ପ୍ରିୟ ଭକ୍ତମ୍। ରଘୁନାଥଙ୍କର ଯେତେ ଭକ୍ତ ଅଛନ୍ତି, ଇଏ ହେଉଛନ୍ତି ସବୁଠାରୁ ପ୍ରିୟ। ୟାଙ୍କୁ ରଘୁନାଥ ସବୁବେଳେ ଅହରହ ଜପ କରୁଥାନ୍ତି କି ନାହିଁ? ଇଏ ହେଉଛନ୍ତି ସେଇ ଦେବତା, ପିଲାଦିନର କଥା। ଆଉ ତାଙ୍କରି ପାଖରେ ଘେରିକିରି ବସିଛନ୍ତି କିଏ? ଜାମ୍ବବାନଙ୍କ ନେତୃତ୍ୱରେ ସମସ୍ତେ। ସେଇଥିପାଇଁ କୁହାଗଲା, ଯେତେବେଳେ ହନୁମାନଙ୍କ ପାଖରେ କିଛି କାମ ଥିବ, ତାଙ୍କ ବଳ ବାବଦରେ ତାଙ୍କୁ ଟିକେ ମନେ ପକେଇ ଦେବ। ସମସ୍ତେ ସ୍ତୁତି କରୁଛନ୍ତି। ହନୁମାନଙ୍କର ବଳ ବାବଦରେ ଯେତେବେଳେ ମନେ ପକେଇ ଦେଲେ କି ନାହିଁ, হ্যাঁ, তিনহু লোক ভয় অন্ধিয়ারো তাই সু ত্রাসু ভয় অযোগ কয় হো কি নাই? এই কথা যেতে মনে পকাই দেলে দুর্বার হইকি হনুমান উঠিলে। কোন কহিলে? বলে জয় শ্রীরাম জয় শ্রীরাম জয় শ্রীরাম কহিদেলে। दुनिया में देव हजारों हैं, बजरंग बली का क्या कहना। दुनिया में देव हजारों हैं, बजरंग बली का क्या कहना। दुनिया में देव हजारों हैं, बजरंग बली का क्या कहना। दुनिया में देव हजारों हैं, बजरंग बली का क्या कहना। इनकी शक्ति का क्या कहना, इनकी भक्ति का क्या कहना। इनकी शक्ति का क्या कहना, इनकी भक्ति का। समुंदर पार के गढ़ लंका में कूद गए, 7 समुंदर पार के लंका को जलाने देव हजारों, बजरंग बली का क्या कहना। दुनिया में बजरंग बली का क्या कहना। बोल बजरंग बली भगवान की जय। माने ये वज्र आघात सहित बजरंग बाली जेमिति बल बाबद मने पकई देले उठिले तोर बार हेकिरी आ कोन कहिले कहले कुहंतु मते कोन करिवा को पड़िबो मो प्रभुंक पई। हनुमान जी उठिले निदर कहले जदि कहिबो से रावण को आ सब असुर को तार मार देकिरी मा सीता को धरि पळे आसीबी। समस्त कंपिले जांबवान कहले ना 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 ओडवा हि कहले आ कोन करिबी कहले समुदाय त्रिकुट पर्वतटा को उठेकिरी मुंडेकिरी नहीं आसीबी तुमे इठी जा करिया कथा करिवो कहले ना ना से कथा भी करो ना कहले आ कोन करिवि ताले
कहले तमे खाली एतिकी कर तमे राम कर मेसेज तांको दे दियो कोठी सीता आ सीता को देखा करी माँ सीता कर मेसेज आनी करी आजकल मेसेज रो सब कारबार ना एठी दे दियो का आम प्रभु को दे दियो एतिकी कले हे दियो कहले ओ एतिकी अच्छा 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 तमे अपेक्षा करो मु बाहरिले आज हनुमान जी बाहरिबे आमे भी तांक संगे जीवा सात समुद्र पार हे जाउछंती कि नहीं प्रभु मुद्रिका में ये प्रभु जो मोदीटा देथिले राम लिखा हिथिला एमते मोदी देथिले ना तापर राम लिखा हिथिला सीता को देखैले सीता चिन्हिले कारण ए पर्यंत मां सीता ठाकुराणी हनुमान को केबे देखि ना जानिबे केमिति के तो मांकर छुआटे ये ताकू धरिले जय श्री राम कहि करी आमे जेमिति माटी रे चली चली जाउछंती कारण बर पाइछंती ना कि नहीं समुद्र भी चली जाई परिबे कौन से अभिशाप तांको किछि काटिबो नहीं ये एमितिया देवता आ चलिले आ जल्दी लांगी गए अचरज नाही देखु देखु से पाखरे पहुंची गले कहले ओ एईटा ताले त्रिकुट पर्वत एईटा ताले लंका कटक हां ठीक अछि मां सीता को मु खोजुछि देखि दे स्वर्णमय लंका भारी वित्तशाली विभवशाली भारी सुंदरिया हिची हैं चारि द्वार रे एडे बड़ नगर रो द्वारपाल माने छिड़ा हिचंती बहुत बपुआले द्वारपाल टाइट सिक्योरिटी जेड प्लस सिक्योरिटी केही पसी पारिबे नहीं गोटाए गेट रे देखिले गोटे स्त्री लोकटे लेडी पुलिस टे ठियाइछि लेडी पुलिस टे ठियाइछि कि नहीं मा से यूनिफॉर्म में पिंदी छी जगी छी द्वारपाल ये किए नाम लंकिनी एक निश्चरी सोक चले सी मोहिनी दरी श्री राम जय राम जय जय राम श्री राम जय राम जय जय राम माने ये किए ये लंकिनी के जानी चंती ना आपनकर जेठी हम ब्राह्मण माने पूजा करचंती ग्राम देवती मध्ये अर्घ्य दउछंती ये लंका कटक रहउछंती देवी अधिष्ठात्री देवी किंतु रावण एई भलिया पापिष्ठ ये ग्राम देवती को आनी के ता द्वार जगै छी गेट कीपर कर रखी छी कारण नवग्रह को ता पाद तळ से खटौथिला के रावण एई भलिया बोलवा थिला तेणु रावण केते अत्याचारी थिला आपण चिंता करन लंकी रे छिड़ा हिची ये जानना हनुमान आ हनुमान कौन कले कहले ये लेडी पुलिसटा अच्छे या भकुआ बोलिक भितर पशिजी हनुमान ये माकड़ रूप धारण कले ना कहले नाई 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 सबुठ मु छोटिया रूप धारण करी आ सबुठ छोटिया रूप किए आपण मैंने भावुथे सबुठ छोटिया किए मशा कि नहीं किंतु मशा को छोट बोली भाई उचित नहीं कौटी गोटे थी डेंगू मशा कामुड़ी दब आप जानते बास गला प्लेटलेट फसी गला लक्ष लक्ष टका खर्च होला आ बंचिबे कि मरिबे ठिकाना नहीं कि नहीं एडे छोटी आसी हां आज पर्यंत बहुत बड़ बड़ वैज्ञानिक काम करी परिचंती मशाटा को के ड्रेस पिंधि परिछि ता के लिपस्टिक जग नहीं परिबो चाहिए केही परिबे नहीं किंतु भारी भयंकर मशा को मनीष आज्ञा बाघ को पारला सिंह को पारला ताको पई जनता तयारी कला मशा को पारलानी बोली निजो पई गोटे जनता तयारी कला रात रे आपण कोन करूछंती मशारी रूपक जनता भितर शोचंती कि नहीं तेणु भगवान आज मशा रूप धारण कले हनुमान जी महाराज मशक सुमान ये नृसिंह भगवान को मुंडिया मारे ये रघुनाथ कहते मु कहू नहीं तेणु हनुमान कौन कले सोमिरी पवन सुत ये नरहरी माने नृसिंह को भगवान को मुंडिया मारिक भीतर को गले से भाभी कौन लंकिनी जानी पारिबो नहीं एटा लेडी पुलिसटा ये कौन जानिबो हां आ जेमिति जाउचंती नाम लंकिनी एक निश्चरी सो कह चले सी मोहिनी दरी ए छोरो कोन जाउछु रुक जाओ हाथ पते दे हनुमान कहला रे ये कौन धरा पड़ गले मु तो धरा पड़ गली आउ मशा रूप धारण कर लाभ कौन हम असल मांकड़ रूप परिप्रकाश करदे कहले माँ बोली संबोधन कले कहले माँ मत टे बाट छाड़ दे ना कहीं बाट छाड़ देवी अरे चोर तू कौन भाविलु मशा रूप धारण कले मुझे जापरि ना कहले माँ तू मत चोर बोली कहूँ आउ जो दिन रावण सीता को लेकिन जाइला यही गेट जाइला ना
କାହିଁ ତାଙ୍କୁ ତ ଚୋର ବୋଲି କହିଲୁ ନାହିଁ। ଇଏ ଲଙ୍କିନୀ ହଉଛି ଭେଦ ବୁଦ୍ଧିର ପ୍ରତୀକ। ଭେଦ ବୁଦ୍ଧି କାହାକୁ କୁହାଯାଏ? ନିଜ ପୁଅକୁ ବେଶୀ ଖାଇବାକୁ ଦବ, ପୁତୁରାକୁ ଟିକେ କମ ଦବ। ଡାଇନିଂ ଟେବୁଲରେ ଭଣଜା ବସିଥିବ, ପୁଅ ବସିଥିବ, ହଁ, ପୁଅ ପାଇଁ ଗୋଟେ ବିଚାର, ଭଣଜା ପାଇଁ ଆଉ ଗୋଟେ ବିଚାର। ଏଟା ଲଙ୍କିନୀ ବୁଦ୍ଧି, ଭେଦ ବୁଦ୍ଧି। ଭଗବାନ ପ୍ରାପ୍ତ ହେବେ ନାହିଁ, ଭଗବାନ ପ୍ରାପ୍ତ ହେବେ ନାହିଁ। ରାମଚରିତ ମାନସ ରାମାୟଣ ଶିକ୍ଷା ଦେଲା। କଣ କଲେ? ଲଙ୍କିନୀ କହିଲା, ଚୋର ବୋଲି କହିଲା, କହିଲା ମା ମୋ ପାଇଁ ଗୋଟେ ବିଚାର, ରାବଣ ପାଇଁ ପୁଣି ଆଉ ଗୋଟେ ବିଚାର। ଇଏ କି ବିଚାର ତୋର? ତତେ ପ୍ରାର୍ଥନା କରୁଛି, ରଘୁନାଥଙ୍କ କାର୍ଯ୍ୟ କରିବା ପାଇଁ ଯାଉଛି, ମତେ ଟିକେ ଛାଡ଼ିଦେ, ମତେ ଟିକେ ଛାଡ଼ିଦେ। ଯେତେ ଯାହା କହିଲେ ଶୁଣିଲା ନାହିଁ। ହନୁମାନ ଟିକେ ଅନେଇଲେ। ଆଜ୍ଞା ହନୁମାନଙ୍କର ବଳ କଥା ଆପଣମାନଙ୍କୁ କହିଲୁ ନା ଅଧିକ ଅଳ୍ପରେ କହିଲି, ସମୟ ନାହିଁ ବୋଲି। ଆପଣମାନେ ଚିନ୍ତା କରନ୍ତି କେମିତିଆ ଠାକୁର କି ନାହିଁ। ସାଙ୍ଗେ ସାଙ୍ଗେ କଣ କଲେ? କହିଲେ ସ୍ତ୍ରୀ ଲୋକଟାକୁ ମାରିବି, ଆଉ ବାଟ ବି କିଛି ନାହିଁ, ମାନୁ ନାହିଁ। ସେ ଏ ବାଁ ହାତକୁ ଦେଖିଲେ, ଡାହାଣ ହାତରେ ଛୁଇଁଲେ ନାହିଁ। କଣ କଲେ? ମୁଠିକାଏ କମ ହାତ ବିହନି ରୁଧିର ରନି ଧନବନି। କଣ କଲେ? ଆଜ୍ଞା ଗୋଟେ ବାଁ ହାତରେ ଗୋଟେ ଜୋରକିରି ବିଧାଟା କଷିଦେଲେ ଲଙ୍କିନୀକୁ। ଆଉ ଯେମିତି ବିଧାଟା କଷିଦେଲେ, ଇ ବୋଉର କହିକିରି ମୁହଁ ମାଡ଼ିକିରି ତଳେ ପଡ଼ିଗଲା। ଆଉ 3 ବାଲ୍ଟି ଖଣ୍ଡେ ରକ୍ତ ଭକ୍କିରି ବାନ୍ତି କରିଦେଲା। ଏ ଗୋଟେ ମାର୍ଗରେ, ଗୋଟିଏ ବିଧାରେ 3 ବାଲ୍ଟି ରକ୍ତ ବାନ୍ତି କରିଦେଲା ଲଙ୍କିନୀ। ଆଉ ବାନ୍ତି କରି ସାରିଲା ପରେ ଇଏ ଦାନ୍ତ ଦିଟା ଭାଙ୍ଗିଗଲା, ମୁହଁ ଫାଟିଗଲା, ରକ୍ତ ଗୁଡାକ ବାନ୍ତି କରି ପକେଇଛି। ଯେମିତି ବାନ୍ତି କରି ସାରିଲା, ହସି ହସିକିରି ଆଣ୍ଠୁ ମାଡ଼ିକିରି ହାତ ଯୋଡ଼ିଦେଲା। କଣ କହିଲା? ହାତ ଯୋଡ଼ିଦେଲା। ଆଉ କଣ କହିଲା? ତା ତ ଆଜୁ ମମ